ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܐܢܐ ܝܘܢ ܙܢܐ ܝܘܚܢܘܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܦܨܝܚ̈ܐ ܣܠܡܬ ܘܚܕܝܐ، ܘܒܝܕ ܐܢܝ ܚܘܪ̈ܙܐ ܕܩܕ ܐܚܢܢ ܒܐܬܝܐ ܝܘܚ ܓܘ ܒܝܬܘܬܘܟܘܢ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ. ܘܐܕܝܘܡ ܕܐܗܐ ܚܘܪܙܐ ܕܝܢ ܒܬ ܐܙܠܚ ܥܠ ܐܬܪܐ ܕܐܡܪܝܟܐ ܘܒܬ ܗܘܝܐ ܠܢ ܕܦܟܬܐ ܥܡ ܐܘܡܢܐ ܐܬܘܪܝܐ ܡܝܩܪܐ ܓܝܠܒܪܬ ܟܪܡܝ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ ܕܪܝܢ ܫܠܡܐ ܥܠ ܡܝܩܪܐ ܓܝܠܒܪܬ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܐ. ܡܝܩܪܐ ܓܝܠܒܪܬ، ܫܠܡܐ ܥܠܘܟ. ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܥܡܘܟ ܝܘܚ، ܩܕ ܝܘܬ ܐܪܚܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܘܗܡܘܢܐ ܝܘܢ ܘܟܠ ܒܢܝ̈ ܐܘܡܬܢ ܕܐܟܝ ܕܐܡܪܝ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܒܪ̈ܢܐ ܕܩܕ ܐܕܝܘܡ ܒܬ ܗܡܙܡܚ ܠܗܘܢ ܥܡܘܟ، ܘܡܢ ܕܐܢܝ ܫܘܠܢ̈ܐ ܕܩܕ ܥܒܕܐ ܝܘܬ ܘܥܒܝܕܐ ܝܘܬ، ܡܚܙܚ ܠܗܘܢ ܟܠ ܩܐ ܒܢܝ̈ ܐܘܡܬܢ، ܟܠ ܨܘܪ̈ܝܬܘܟ ܩܕ ܡܘܬܝܐ ܝܢܐ ܥܠ ܐܝܕܝ، ܡܘܨܠܝܐ ܝܘܚ ܓܘ website ܕܗܓܝܢܐ ܐܬܘܪܝܐ، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ، ܘܡܨܝ ܚܙܝ ܠܗܘܢ link ܕwebsite ܡܨܠܚ ܠܗ ܡܢ ܒܬܪ ܕܐܗܐ ܚܘܪܙܐ ܕܝܢ. ܗܡ ܗܕܐ ܪܒܐ ܐܢܢܩܝܬܐ ܝܠܗ ܡܕܟܘܪܐ ܩܕ ܚܘܪܙܢ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ، ܘܟܠ ܒܪܢܡܐ ܕܝܢ ܒܢܝ̈ ܐܘܡܬܢ ܡܘܚܒ̈ܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ page ܕܗܓܝܢܐ ܐܬܘܪܝܐ ܓܘ Facebook، ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ، ܘܓܘ website ܕܗܓܝܢܐ ܐܬܘܪܝܐ.com. ܘܗܡ ܗܕܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܒܬ ܦܝܫܝ ܡܘܨܠܝܐ ܓܘ ܢܘܗܕܪܐ TV ܘܡܨܝ ܚܙܝ ܠܗܘܢ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ، ܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܡܝܩܪܐ ܓܝܠܒܪܬ ܟܪܡܝ. ܫܠܡܐ ܥܠܟܝ ܙܢܐ، ܫܠܡܝ ܝܗܒܢ ܩܬܟܝ، ܩܐ ܚܙܝܢ̈ܐ ܕܐܗܐ live. ܐܝܬ ܠܝ ܗܝܒܝ ܩܕ ܚܕ ܥܕܢܐ ܨܦܝܝ ܡܘܝܕܠܐ ܡܥܒܪܚ ܠܗ، ܘܐܙܠܚ ܠܩܕܡܐ ܚܙܚ ܡܘ ܒܥܝܚ ܥܒܕܚ، ܡܘ ܗܡܙܡܚ، ܒܙܐ ܕܡܘ ܗܡܙܡܚ. ܦܚ. ܒܣܝܡܐ ܪܒܐ. ܐܘ ܒܘܩܪܐ ܩܕܡܝܐ ܕܐܟܝ ܕܦܝܫܬܐ ܝܠܗ ܥܝܕܐ ܟܣܠܢ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ. ܐܗܐ ܓܝܠܒܪܬ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܚ. ܐܢ ܒܥܝܢ ܕܥܪܢ ܠܒܬܪܐ ܬܢܢ ܒܙܐ ܕܚܝܘܬܝ ܪܒܐ ܟܪܝܬܐ، ܣܒܒ ܟܠ ܟܐ ܬܢܝ ܠܗ ܚܕ ܡܢܕܝ ܟܪܝܬܐ ܒܙܐ ܕܚܝܘܬܐ ܙܥܘܪܬܐ. ܐܢܐ ܒܪܝܐ ܝܘܢ ܓܘ ܐܬܪܐ ܕܐܝܪܢ، ܓܘ ܡܕܝܢܬܐ ܕܬܗܪܢ، ܘܓܘܪܘܣ ܠܝ ܓܘ ܚܕ ܒܝܬܘܬܐ ܐܬܘܪܝܬܐ ܡܫܝܚܝܬܐ. ܘܥܕܢ ܓܘܪܘܣ ܠܝ ܡܛܐ ܠܝ ܥܠ ܚܕ ܫܢ̈ܐ ܩܕ ܒܫܘܪܢ ܗܘܐ ܫܘܠܢ̈ܐ ܕܐܘܡܢ̈ܐ ܚܙܢ ܗܘܐ ܠܗܘܢ، ܣܒܒ ܐܢܐ ܡܢ ܙܥܘܪܘܬܐ ܩܐ ܕܝܝ ܠܒܘܠܐ ܗܘܐ ܐܪܡܝ ܘܙܝܡܐ، ܒܒܝ ܚܕ ܚܘܒܐ ܐܝܬ ܗܘܐ ܠܗ ܩܕ ܟܡܐ ܓܗ̈ܐ ܓܘ ܙܥܘܪܘܬܐ ܡܘܬܦܩܝ ܠܗ ܒܫܘܠܢ̈ܐ ܕܐܘܡܢ̈ܐ ܕܓܘܪܐ ܕܐܝܪܢ. ܘܗܪ ܗܕܟܐ ܓܘ ܙܥܘܪܘܬܐ ܐܝܬ ܗܘܐ ܠܝ ܐܗܐ ܚܘܒܐ، ܟܡܐ ܕܓܪܘܣܢ ܗܘܐ ܒܘܫ ܐܗܐ ܚܘܒܐ ܒܙܝܕܐ ܗܘܐ، ܐܝܢܐ ܪܒܐ ܟܪܒܬ ܠܗ ܥܠܝ ܩܕ ܥܕܢܐ ܕܫܘܠܢ̈ܐ ܕܨܝܪ̈ܐ ܓܘܪ̈ܐ ܒܚܙܝܐ ܝܘܢ ܗܘܐ، ܥܓܘܒܢ ܗܘܐ ܩܕ ܐܢܝ ܪܢܓܐ ܡܘ ܓܘܪ ܕܦܢܐ ܕܐܘܝܕܠܐ ܡܬܘܝܐ ܝܢܐ، ܐܢܝ ܓܘܢ̈ܐ ܡܘ ܓܘܪ ܕܦܢܐ ܕܐܘܝܕܠܐ ܡܬܘܝܐ ܝܢܐ ܘܒܫܘܪܢܐ ܚܕ ܡܢܕܝ ܙܙܝ. ܐܗܐ ܩܐ ܕܝܝ ܚܕ ܡܢܕܝ ܪܒܐ ܓܘܪܐ ܗܘܐ. ܘܓܘ ܫܢ̈ܐ ܕ14، 15 ܫܢ̈ܐ ܗܘܐ ܩܕ ܐܢܐ ܡܢ ܐܒܗܝ ܗܘܡܙܡ ܠܝ ܐܢܐ ܚܘܫܝ ܒܐܬܝܐ ܝܠܗ ܥܠ ܕܐܗܐ ܡܢܕܝ ܘܒܥܝܢ ܝܠܦܢ ܠܗ. ܓܘ ܒܝܬܘܝܬܐ ܕܝܢ ܐܬܘܪ̈ܝܐ ܒܘܫ ܪܒܐ ܚܘܫܐ ܒܐܬܝܐ ܝܢܐ ܙܥܘܪ̈ܐ، ܗܘܝ ܚܕ ܡܢܕܝ ܩܪܝ ܩܕ ܡܨܝ ܙܘܙ̈ܐ ܩܢܝ ܘܚܕ ܚܝܘܬܐ ܒܘܫ ܨܦܝܝ ܗܘܝ ܠܗܘܢ. ܒܠܟܐ ܡܙܕܘܥܬܐ ܥܕܝܕܐ ܐܝܬܢ ܓܘ ܐܒܗ̈ܐ ܐܬܘܪ̈ܝܐ ܩܕ ܐܢ ܝܪ̈ܣܘܪܐ ܓܒܐ ܕܐܘܡܢܘܬܐ ܐܙܠܝ، ܐܘܡܢ̈ܐ ܗܘܝ، ܐܕܝܐ ܓܘ ܟܠ ܚܩܠܐ ܕܝܠܗ. ܒܠܟܐ ܗܘ ܓܘܪܐ، ܓܘ ܕܥܬܝܕ ܗܘ ܓܘܪܐ ܚܝܘܬܐ ܪܚܬ ܠܐ ܗܘܝ ܠܗܘܢ ܘܙܘܙ̈ܐ ܒܘܫ ܚܕܟܡܐ ܩܢܝ. ܐܝܢܐ ܒܠܟܐ ܡܢ ܗܕܟܐ ܠܐ ܝܠܗ، ܐܢܐ ܒܚܫܒܢ ܠܐ ܝܠܗ ܗܕܟܐ، ܐܡܨܬ ܐܙܠܬ ܥܠ ܩܕܡܝܐ ܘܐܘܪܚܘܟ ܕܘܙ ܦܪܫܬ ܠܗ، ܟܐ ܡܨܬ ܠܕܘܟܢ̈ܐ ܨܦܝܝ ܡܛܬ. ܘܐܢܐ ܓܘ ܫܢܬܐ ܕ14، 15 ܫܢ̈ܐ ܝܗܘܐ ܩܕ ܡܘܬܒ ܠܗܘܢ ܩܐ ܕܝܝ ܓܘ ܚܕ مدرسة ܩܕ ܐܡܨܢ ܝܠܦܢ ܡܢ zero، 0 0 ܩܕ ܡܘܕܝ ܓܘܪ ܫܪܢ ܦܠܚܢ ܘܓܪܘܣܢ ܓܘ ܕܐܗܐ ܡܢܕܝ. ܟܡܐ ܐܬܐ ܠܝ ܥܠ ܩܕܡܝܐ، ܪܒܐ ܚܕܝܐ ܝܘܢ ܗܘܐ ܒܕܐܗܐ ܡܢܕܝ. ܐܢܐ ܬܚܡܘܢܢ ܐܕܝܐ ܓܘ ܫܢ̈ܐ 35، 36 ܫܢ̈ܐ، ܒܚܫܒܢ ܗܘ ܫܘܠܐ ܠܐܦ ܐܢܢܩܝܐ ܩܕ ܥܒܕܘܢ ܝܠܗ ܨܝܪܘܬܐ. ܥܠ ܕܐܗܐ ܡܢܕܝ ܡܛܝܐ ܝܘܢ. ܘܡܢ ܒܬܪ ܐܬܐ ܠܝ ܥܠ ܐܬܪܐ ܕܐܡܪܝܟܐ، ܐܢܐ ܐܪܒܥܐ ܚܡܫܐ ܫܢ̈ܐ ܝܠܗ ܩܕ ܠܐܟܐ ܝܘܢ، ܐܗܐ ܡܢܕܝ ܒܘܫ ܚܝܠܢܐ ܕܒܝܩܘܢ. ܣܒܒ ܐܗܐ ܒܚܙܝܐ ܝܘܢ ܐܘܪܚܐ ܕܚܝܘܬܝ. ܐܗܐ ܟܪܝܐܝܬ ܝܠܗ ܐܘܪܚܐ ܕܚܝܘܬܐ ܕܝܝ، ܐܗܐ ܝܠܗ ܟܬܒܐ ܕܚܝܘܬܐ ܕܝܝ ܪܒܐ ܟܪܝܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܐܕܝܐ ܒܬܪ ܚܨܘܟ ܒܚܙܝܐ ܝܘܚ ܚܕܐ ܨܘܪܬܐ، ܚܕ ܠܘܚܐ ܒܚܙܝܐ ܝܘܚ ܩܕ ܝܠܗ ܡܢܕܪܫ ܫܘܠܐ ܕܝܘܟ. ܘܐܘܐ ܫܟܠܐ ܕܡܘܡܛܝܘܬ ܥܠ ܐܝܕܝ، ܗܡ ܗܕܐ ܥܡ ܟܠܫ ܐܢ ܨܘܪ̈ܝܬܐ ܐܚܪ̈ܢܐ ܒܬ ܗܘܐ ܓܘ website ܕܝܢ. ܟܡܐ ܝܠܝܦܬ، ܐܝܟܐ ܝܠܝܦܐ ܝܘܬ، ܡܕܪܫܬܐ ܚܝܫܐ ܝܘܬ، ܝܢ ܡܢ ܪܒܝ ܗܘܝܐ ܝܘܬ، ܡܢܝ ܡܘܠܦܘܟ ܠܗ ܩܕ ܗܘܝܬ ܨܝܪܐ؟ ܕܘܙ ܝܠܗ، ܐܢܐ ܗܪ ܗܕܟܐ ܩܕ ܐܡܪܝ، ܥܕܢܐ ܕ14، 15 ܫܢ̈ܐ ܝܗܘܐ ܩܐ ܕܝܝ ܡܘܟܬܒ ܠܗܘܢ ܓܘ ܚܕ مدرسة ܩܕ ܝܗܘܐ ܒܙܐ ܕܨܝܪܘܬܐ، ܐܡܨܢ ܫܪܢ، ܩܪܢ، ܝܠܦܢ، ܟܡܐ ܫܢ̈ܐ ܗܘܝܢ ܬܡܐ. ܘܒܬܪ ܗܕܐ ܐܕܝܐ ܩܕ ܠܐܟܐ ܓܘ ܐܡܪܝܟܐ ܕܐܗܐ ܝܘܢ، ܠܐܟܐ ܒܪܚܫܢ college ܘܒܩܪܝܢ studio art. ܩܕ ܗܪ visual art ܗܘܝܐ ܝܠܗ. ܘܝܘܢ ܓܪܘܒܐ ܪܒܐ ܪܒܐ، ܟܠ ܝܘܡ ܓܪܘܒܢ ܟܠ ܝܘܡ ܝܠܦܢ. ܣܒܒ ܚܝܘܬܐ ܝܠܗ ܝܠܝܦܬܐ، ܐܢܐ ܒܚܫܒܬܐ ܕܝܝ ܐܗܐ ܡܢܕܝ ܝܠܗ. ܩܕ ܝܠܗ ܝܠܝܦܬܐ ܝܘܡܐ ܚܕ ܡܢܕܝ ܒܝܠܦܚ. ܓܪܘܒܢ ܟܠ ܝܘܡ ܝܠܦܢ. ܘܗܪ ܗܕܟܐ ܕܐܡܪܝ ܪܒܐ، ܪܒܐ، ܪܒܐ ܩܫܝܐ ܦܘܠܚܢܢ ܓܘ ܕܐܗܐ ܡܢܕܝ. ܐܢܐ ܕܡܓܕ ܐܢܐ ܟܡܐ ܫܢ̈ܐ ܝܠܗ ܚܝܘܬܝ ܡܘܬܒܢ ܩܐ ܕܐܗܐ ܡܢܕܝ ܘܪܒܐ ܩܫܝܐ ܦܘܠܚܢܢ. ܘܐܕܝܐ ܕܘܢܝܐ ܕܝܢ ܪܒܐ ܒܕܐܗܐ social media ܪܒܐ ܣܘܪܬܢܬܐ ܝܠܗ. ܕܡܓܕ ܐܢ ܚܕ ܡܢܕܝ ܒܥܝܬ ܪܒܐ، ܪܒܐ ܝܠܦܬ ܪܒܐ ܒܘܫ ܨܦܝܝ، ܗܪ ܓܪܓ ܗܘܝܬ ܒܚܙܝܐ ܓܘ ܕܘܢܝܐ ܡܘ ܥܒܪ ܠܗ. ܐܢܐ ܐܗܐ ܡܢܕܝ ܥܒܕܘܢ. ܐܢܐ ܪܒܐ ܛܒܘܝܐ ܝܘܢ ܒܬܪ ܐܘܡܢ̈ܐ ܟܠ ܕܘܟܐ ܕܘܢܝܐ، ܚܙܢ ܡܘ ܓܘܪ ܦܘܠܚܢܐ، ܡܘ ܥܒܕܢܐ. ܓܘ ܪܘܣܝܐ ܡܘ ܥܒܕܢܐ، ܡܘܕܝ ܐܘܡܢ̈ܐ ܡܘ ܓܘܪ ܦܘܠܚܢܐ. ܐܕܝܘܡ ܝܘܡܐ art ܓܘ ܪܘܣܝܐ ܐܝܟܐ ܝܠܗ، ܡܘ ܥܒܕܢܐ، ܡܘ ܠܐ ܝܢܐ ܥܒܕܐ، ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܟܐ ܚܙܢ. ܣܒܒ ܒܝܠܦܢ ܡܢܗ، ܪܒܐ ܒܝܠܦܢ. ܐܗܐ ܩܐ ܕܝܝ ܪܒܐ ܗܝܘܪ ܠܗ ܘܚܝܠܐ ܒܫܩܠܢ ܩܕ ܐܙܠܢ ܥܠ ܩܕܡܝܐ. ܓܘ ܕܐܗܐ ܥܕܢܐ ܕܟܘܪܘܢܐ ܕܩܕ ܗܘܝܬܐ ܝܠܗ، ܥܕܢܐ ܒܘܫ ܪܒܐ ܐܝܬ ܠܝ ܩܕ ܐܡܨܢ، ܗܐ، ܥܕܢܐ ܒܘܫ ܪܒܐ ܝܠܗ ܩܕ ܐܡܨܢ ܚܙܢ، ܘܪܒܐ ܒܘܫ ܪܒܐ ܐܕܝܐ ܐܢ ܡܝܙ ܕܝܝ ܚܙܝܬܘܢ ܠܗ ܡܠܝܐ ܝܠܗ ܡܢ ܫܟܠܐ ܩܕ ܡܘܬܒܢ ܕܦܢܐ ܛܘܝܕܐ ܒܓܪܫܢ، ܘܗܡ ܡܒܣܘܡܢ، ܗܡ ܚܝܘܬܝ ܐܗܐ ܡܢܕܝ ܝܠܗ. ܚܝܬ ܒܣܡܐ ܓܢܘܟ. ܕܐܟܝ ܟܠܗ ܐܘܡܢ̈ܐ، ܐܕܝܐ ܩܕ ܐܡܪܢ ܐܘܡܢ̈ܐ، ܟܠܢܐܝܬ ܐܘܡܢ̈ܐ، ܡܘܙܝܩܘܪ̈ܐ ܝܢܐ، ܦܝܢܝܣܬ̈ܐ ܝܢܐ، ܙܡܪ̈ܐ ܝܢܐ، ܝܢ ܨܝܪ̈ܐ ܝܢܐ ܡܐܟ ܕܝܘܟ. ܟܠ ܚܕ ܐܘܡܢܐ ܦܪܫܐ ܝܠܗ ܗܝ ܐܘܪܚܐ ܕܩܕ ܐܘܦ ܡܚܘܒܐ ܝܠܗ. ܗܘ ܚܩܠܐ ܩܕ ܒܝܕ ܗܘ ܚܩܠܐ ܒܪܫܐ ܝܠܗ ܘܦܠܚܐ ܝܠܗ. ܡܘܕܝ ܣܗܡܐ ܙܘܕܐ ܐܢܬ ܡܘܚܒܬ، ܒܡܘܕܝ ܐܘܪܚܐ ܐܢܬ ܦܠܚܐ ܝܘܬ؟ ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ؟ ܐܡܐ ܓܘ ܐܡܐ ܟܐ ܡܨܢ ܒܣ ܕܐܗܐ ܡܢܕܝ ܗܡܙܡܢ، ܐܝܢܐ ܩܕܡ ܗܕܐ ܒܥܝܢ ܚܕ ܡܢܕܝ ܬܢܢ ܩܕ ܡܛܢ ܥܠ ܕܐܗܐ ܚܒܪܐ ܕܝܟܝ. ܐܗܐ ܩܕ ܫܡܐ ܕܐܘܡܢܐ ܥܠ ܚܕ ܐܢܫܐ ܡܬܚ ܠܗ، ܪܒܐ ܕܘܟܬܐ ܗܡܙܡܬܐ ܐܝܬ ܠܗ. ܣܒܒ ܐܘܡܢܐ، ܫܡܐ ܕܐܘܡܢܐ ܪܒܐ ܓܘܪܐ ܡܢܕܝ ܝܠܗ. ܘܐܢ ܐܢܫܐ ܩܐ ܕܝܝ، ܦܪܨܘܦܐܝܬ ܩܐ ܕܝܝ ܐܢ ܚܫܒܝ ܚܕ ܐܘܡܢܐ ܝܢ ܒܫܡܐ ܕܐܘܡܢܐ ܩܪܝ ܠܝ، ܩܐ ܕܝܝ ܪܒܐ ܫܘܗܪܐ ܝܠܗ، ܪܒܐ ܒܚܕܝܐ ܝܘܢ ܒܕܐܗܐ ܡܢܕܝ. ܘܓܪܘܒܢ ܗܘܢ ܐܘܡܢܐ، ܟܠ ܝܘܡ ܓܪܘܒܢ. ܝܥܢܝ ܗܪ ܐܗܐ ܓܪܒܬܐ ܒܥܒܕܘܢ. ܐܝܢܐ ܒܣ ܒܘܩܪܐ ܕܝܟܝ ܒܥܝܢ ܓܘܒܢ، ܐܡܐ ܓܘ ܐܡܐ ܟܠ ܐܘܡܢܐ ܐܝܬ ܠܗ ܠܫܢܐ ܕܓܢܗ، ܐܝܬ ܠܗ ܗܡܙܡܬܐ ܕܓܢܗ. ܩܕ ܛܘܦܣܐ ܐܚܬܘܢ ܐܢ ܚܙܝܬܘܢ ܓܘ 500 ܫܢ̈ܐ ܩܕܡ ܕܝ، 600 ܫܢ̈ܐ ܩܕܡ ܕܝ، 800 ܫܢ̈ܐ ܩܕܡ ܕܝ، ܐܢ ܩܐ ܛܘܦܣܐ ܐܡܪܢ، ܡܫܝܚܐ ܥܠ ܙܩܝܦܐ ܚܙܝܬܘܢ ܠܗ ܟܠ ܐܘܡܢܐ، ܓܘ ܟܠ ܥܕܢܬܐ، ܓܘ ܟܠ ܐܬܪܐ ܗܘܝܐ ܝܠܗ ܒܚܕ ܦܨܠܐ، ܗܘ ܫܟܠܐ ܓܪܝܫܘ ܠܗ، ܗܘ ܬܚܡܢܬܐ ܡܘܝܐ ܠܗ، ܐܕܝܐ ܥܠ ܦܪܟܐ ܝܠܗ، ܥܠ ܓܘܝܕܐ ܝܠܗ، ܥܠ ܟܠ ܡܢܕܝ. ܗܝ ܬܚܡܢܬܐ ܒܚܕ ܐܘܪܚܐ ܡܘܝܐ ܠܗ. ܡܫܝܚܐ ܗܘ ܐܘܡܢܐ ܒܚܕ ܬܚܡܢܬܐ ܗܘܝܐ ܝܠܗ ܓܪܝܫܘ. ܘܐܗܐ ܝܠܗ ܠܫܢܐ. ܚܕ ܐܢܫܐ ܒܡܝܘܙܝܟ ܫܘܠܐ ܥܒܕܘ ܠܗ، ܒܫܘܪ ܠܗ ܗܘ ܚܘܒܗ، ܗܘ ܬܚܡܢܬܗ ܡܕܥܝ ܠܗ، ܚܕ ܐܢܫܐ ܒܣܝܪܘܬܐ، ܟܠ ܐܢܫܐ ܦܪܝܫ ܠܗ. ܐܝܢܐ ܟܠ ܐܢܫܐ ܐܝܬ ܠܗ ܠܫܢܐ ܓܢܗ. ܐܢܐ ܒܚܫܒܢ ܠܫܢܐ ܕܝܝ ܝܠܗ ܫܘܠܢܝ، ܝܥܢܝ ܐܝ ܥܕܢܐ ܒܥܝܢ ܗܡܙܡܢ ܒܙܐ ܕܫܘܠܢܝ، ܫܘܠܢܝ ܪܒܐ ܫܡܐ ܠܐ ܗܘܝ ܠܗܘܢ. ܐܢܐ ܫܡܐ ܠܐ ܡܬܒܢ ܩܐ ܫܘܠܢܝ، ܣܒܒ ܒܥܝܢ ܟܠ ܐܢܫܐ ܫܩܠܬܐ ܕܓܢܗ ܗܘܝ ܠܗ، ܘܟܠ ܐܢܫܐ ܡܘ ܬܚܡܘܢ ܠܗ ܒܣ ܫܘܠܢܝ ܗܘܝ ܠܗ ܩܐ ܓܢܗ. ܡܘܕܝ ܒܚܙܝܐ ܝܠܗ. ܡܘܕܝ ܒܚܙܝܐ ܝܠܗ. ܠܐ ܝܘܢ ܒܥܝܐ ܗܘܝܐ ܗܘ ܡܢܕܝ ܩܕ ܐܢܐ ܒܥܝܢ ܡܬܒܢ ܠܗ ܓܘ ܡܘܚܐ ܕܚܕ ܐܢܫܐ ܩܕ ܐܢܐ ܐܗܐ ܫܘܠܐ ܥܒܝܕܘܢ. ܠܐ. ܫܦܝܪܘܬܐ ܕ art ܝܠܗ ܩܕ ܟܠ ܐܢܫܐ ܗܘܝ ܠܗ ܬܚܡܢܬܐ ܕܓܢܗ، ܐܘ ܫܩܠܬܐ ܕܓܢܗ ܡܢ ܚܕ ܫܘܠܐ. ܐܢܐ ܒܚܫܒܢ ܐܗܐ ܪܒܐ ܐܢܢܩܝܬܐ ܝܠܗ. ܣܒܒ ܐܢܬ ܐܝ ܥܕܢܐ ܫܘܠܢ ܕܝܝ ܒܚܙܝܐ ܝܘܬ، ܚܕ ܬܚܡܢܬܐ ܐܝܬ ܠܗ، ܚܕ ܐܢܫܐ ܐܚܪܢܐ ܚܕ ܬܚܡܢܬܐ ܐܚܪܬܐ. ܘܒܚܫܒܢ ܫܘܦܪܐ ܒܕܐܗܐ ܡܢܕܝ ܝܠܗ. ܗܐ، ܕܘܙ ܐܡܪܘܟ، ܟܠ ܚܕ ܐܝܬ ܠܗ ܚܙܘܐ ܕܓܢܗ، ܘܠܐ ܡܨܬ ܗܘ ܚܙܘܐ ܕܐܝܬ ܠܘܟ ܐܢܬ ܡܬܬ ܠܗ ܓܘ ܡܘܚܐ ܕܟܠ ܐܢܫܐ ܕܩܕ ܐܕܝܐ ܗܘ ܫܘܠܘܟ ܒܚܙܝܐ ܝܢܐ. ܐܢ ܫܡܐ ܕܬܢܬ ܠܗ، ܡܢܕܪܫ ܟܠ ܐܢܫܐ ܒܬ ܚܙܐ ܠܗ ܒܕܗܘ ܚܙܘܐ ܕܩܕ ܐܘ ܒܚܙܝܐ ܝܠܗ، ܘܒܬ ܦܪܡܝ ܠܗ ܒܕܗܝ ܦܪܡܝܬܐ ܕܓܢܗ. ܐܝܢܐ ܡܢܕܪܫ، ܗܘ ܒܘܩܪܝ ܝܠܗ ܡܘܕܝ ܐܘܪܚܐ ܦܪܝܫܐ ܝܘܬ، ܡܘܕܝ ܒܘܫ ܪܒܐ ܡܚܘܒܐ ܝܘܬ، ܒܡܘܕܝ ܐܘܪܚܐ ܒܘܫ ܙܘܕܐ ܦܠܚܐ ܝܘܬ. ܣܒܒ ܐܢܐ ܚܙܝܬܢ ܐܝܬܠܘܟ ܦܪܝܫܐ ܦܪܝܫܐ ܡܢܕܝܢ̈ܐ. ܗܡܙܡܚ ܒܘܬ ܟܠܗ، ܡܕܟܪܘܢ ܟܠܗ ܫܘܠܢ̈ܐ ܩܕ ܦܠܚܐ ܝܘܬ، ܟܠܗ ܐܘܪ̈ܚܬܐ، ܐܝܢܐ ܡܘܕܝ ܒܘܫ ܪܒܐ ܡܚܘܒܐ ܝܘܬ؟ ܒܥܝܢ ܐܢܐ ܓܘܒܢ ܚܕܟܡܐ ܕܥܪܢ ܥܠ ܒܪܝ، ܣܒܒ ܐܢܐ ܓܘ ܟܠ ܥܕܢܐ، ܓܘ ܟܠ ܥܕܢܐ ܕܚܝܘܬܝ، ܓܘ ܕܐܢܝ ܫܢ̈ܐ ܕܩܕ ܚܝܢ، ܗܪ ܗܘܝܢ ܫܚܠܘܦܐ. ܐܢܝ ܫܟܠ̈ܐ ܕܩܕ ܒܓܪܫܢ ܕܐ، ܐܢܝ ܗܪ ܗܘܝܢ، ܗܘܝܢ ܡܢܕܝ ܫܚܠܘܦܐ، ܡܢܕܝ ܡܘܝܕܠܐ. ܐܗܐ ܫܚܠܦܬܐ ܐܡܐ ܓܘ ܐܡܐ ܓܪܓ ܗܘܝܐ. ܐܗܐ ܡܢܕܝ ܐܢܐ ܬܚܡܘܢܐ ܝܘܢ ܘܩܐ ܕܝܝ ܣܘܕܢܬܐ ܝܠܗ، ܓܪܓ ܗܘܝܐ. ܣܒܒ ܐܢܐ ܬܚܡܢܝܬܝ ܫܚܠܘܦܐ ܝܢܐ، ܐܘܪܚܐ ܕܚܝܘܬܝ ܫܚܠܘܦܐ ܝܠܗ، ܟܠ ܡܢܕܝ ܫܚܠܘܦܐ ܝܠܗ. ܒܠܟܐ ܚܡܫܐ ܫܢ̈ܐ ܐܚܪ̈ܢܐ ܚܕܟܡܐ ܡܢܕܝܢ̈ܐ ܓܪܫܢ، ܩܕ ܐܕܝܘܡ ܝܘܡܐ ܐܣܠܢ ܠܐ ܝܘܢ ܬܚܡܘܢܐ ܐܠܗ. ܘܗܝ، ܐܢܐ ܕܣܬ ܕܣܬ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܠܝ، ܪܒܐ ܟܡܐ ܚܒܢ ܪܢܓܐ ܕܟܘܡܐ ܡܦܠܚܢ ܓܘ ܫܘܠܢܝ. ܩܐ ܕܝܝ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ. ܘܗܘ ܡܢܕܝ ܪܒܐ ܨܦܝܝ ܒܝܗ ܟܐ ܦܠܚܢ ܘܪܒܐ ܟܐ ܒܥܝܢ ܝܠܗ ܒܕܝܘܬܐ، ink. ܪܒܐ ܚܘܫܝ ܟܬܝܐ ܡܢ technique ܘܦܠܚܬܗ، ܪܒܐ ܟܡܐ ܚܒܢ ܠܗ. ܐܝܢܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܟܐ ܥܒܕܢ، ܝܥܢܝ ܟܠ material ܟܐ ܓܪܒܢ ܦܠܚܢ ܠܗܘܢ. ܐܝܢܐ ܒܕܝܘܬܐ ܝܠܗ ܗܘ ܫܦܝܪܐ ܡܢܕܝ ܩܐ ܕܝܝ ܩܕ ܟܐ ܡܦܠܚܢ ܠܗ. ܟܡܐ ܕܥܒܪܐ ܝܠܗ ܕܘܠܗ ܒܘܫ ܚܘܫܝ ܒܐܬܝܐ. ܐܕܝܐ ܚܕ ܕܣܬܐ ܫܘܠܢ̈ܐ ܦܠܝܚܢ ܐܝܠܢܐ ܕܚܝܘܬܐ ܩܕ ܒܝܕܥܝܢ ܩܕ ܚܙܝܬܐ ܝܘܬ، ܐܗܐ ܕܣܬܐ ܫܘܠܢ̈ܐ ܪܒܐ ܡܚܘܒܐ. ܪܒܐ comment ܦܪ̈ܝܫܐ ܦܪ̈ܝܫܐ، ܪܒܐ ܐܢܫ̈ܐ ܚܒܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܩܐ ܕܝܝ ܒܙܐ ܐܡܝܪܢܐ. ܣܘܕܢܘܬܐ ܐܠܗ ܩܕ ܐܡܪܢ ܟܠ ܐܢܫܐ ܐܝܬܠܗ، ܐܬ ܕܐܟܝ ܐܡܪܚ، ܟܠ ܐܢܫܐ ܐܝܬܠܗ ܚܙܘܐ ܕܓܢܗ. ܐܝ ܥܕܢܐ ܒܫܩܠܢ ܐܢܝ comment ܒܚܙܝܢ ܟܡܐ ܐܢܝ ܦܪ̈ܝܫܐ ܝܢܐ ܡܘܝܕܠܐ. ܚܕܟܡܐ ܡܢܕܝܢ̈ܐ ܩܐ ܐܡܪܢ ܩܕ ܐܢܐ ܠܐ ܝܘܢ ܬܘܚܡܢܐ ܒܙܐ، ܘܐܡܪܢ ܟܡܐ ܣܘܕܢܬܐ ܝܠܗ ܬܚܡܢܬܐ ܥܠ ܕܐܗܐ ܫܘܠܐ ܕܝܝ ܟܡܐ ܫܦܝܪܐ ܒܐܬܝܐ ܝܠܗ. ܘܪܒܐ ܚܕܝܐ ܝܘܢ ܒܕܐܗܐ ܕܣܬܐ ܫܘܠܢܝ، ܪܒܐ ܒܥܝܢ، ܘܟܠ ܕܐܗܐ ܝܢܐ ܒܕܝܘܬܐ. ܒܕܝܘܬܐ، mix media، ܒܚܒܛܢ ܪܒܐ ܡܢܕܝܢ̈ܐ ܡܘܝܕܠܐ ܘܒܫܘܪܢ ܐܢܝ ܥܠ ܐܝܬܘܬܐ ܡܝܢܐ. ܒܣܡܐ ܓܢܘܟ. ܡܨܝܬ ܦܫܩܬ ܠܗ، ܚܕܟܡܐ ܗܡܙܡܚ ܒܘܬ ܕܐܗܐ ܠܘܚܐ ܩܕ ܝܠܗ ܒܬܪ ܚܨܘܟ. ܥܠܬܐ ܕܦܫܡܬܐ، ܐܚܢܢ ܗܘܙܪܚ ܗܘܐ ܚܡܫܐ ܣܘܪ̈ܝܬܐ ܕܓܝܠܒܪܬ ܩܕ ܡܚܙܚ ܗܘܐ ܠܗܘܢ ܓܘ ܚܘܪܙܐ ܕܝܢ، ܐܝܢܐ ܥܠܬܐ ܕܦܫܡܬܐ ܐܝܬܠܢ ܦܪܘܒܠܡ ܬܟܢܝܩܝܐ، ܘܠܐ ܝܘܚ ܡܨܝܐ ܐܕܝܐ ܓܘ ܚܘܪܙܢ ܡܚܙܚ ܠܗܘܢ ܐܢܝ ܠܘܚ̈ܐ، ܘܩܕ ܓܝܠܒܪܬ ܗܡܙܡ ܒܙܐ ܘܦܫܩ ܠܗܘܢ ܩܬܢ ܘܬܚܡܢܝܬ̈ܗ ܬܢܝ ܠܗܘܢ ܩܬܢ. ܐܝܢܐ ܐܕܝܐ ܐܗܐ ܠܘܚܐ ܩܕ ܒܚܙܝܐ ܝܘܚ ܒܬܪ ܚܨܘܟ، ܐܢ ܝܗܒܬ ܠܢ ܚܕܐ ܡܘܕܥܢܘܬܐ، ܡܘܕܝ ܝܗܘܐ ܬܚܡܢܬܘܟ، ܡܘܕܝ ܝܗܘܐ ܢܝܫܘܟ، ܘܩܡܘܕܝ ܐܗܐ ܠܘܚܐ ܐܬܐ ܠܗ ܥܠ ܐܝܬܘܬܐ، ܪܒܐ ܒܬ ܚܕܚ. ܗܠܒܬ ܐܗܐ ܠܘܚܐ ܝܠܗ ܪܒܐ ܡܢ ܓܠܕܐ، ܪܒܐ ܡܢ ܓܠܕܐ، ܝܥܢܝ ܒܚܫܒܢ ܕ7، 8 ܫܢ̈ܐ ܩܕܡ ܐܕܝܐ ܝܠܗ. ܗܝ ܥܕܢܬܐ ܓܘ ܐܝܪܢ ܟܐ ܗܘܢ ܗܘܐ، ܘܐܗܐ ܗܝ ܥܕܢܬܐ ܓܪܝܫܘܢ. ܐܕܝܐ ܕܗܪ ܗܕܟܐ ܝܠܗ ܩܐ ܢܩܒܐ ܩܐ ܕܝܝ ܚܕ ܡܢܕܝ ܪܒܐ ܥܠܘܢ ܝܠܗ، ܚܕ ܕܪܓܐ ܪܒܐ ܥܠܘܢ ܐܝܬܠܗ ܩܐ ܕܝܝ. ܣܒܒ ܢܩܒܐ، ܐܢܐ ܐܗܐ ܡܢܕܝ ܪܝܫܢ ܒܝܗ ܘܚܙܝܢ ܩܕ ܟܡܐ ܝܠܗ ܚܝܠܢܬܐ ܓܘ ܐܬܪ̈ܘܬܐ ܩܕ ܚܝܚ ܡܚܙܘܝܐ ܢܩܒܐ ܟܡܐ ܐܕܝܘܡ ܕܘܠܗ ܫܠܘܫܐ ܩܕ ܓܢܗ ܡܕܥܝܐ ܠܗ، ܩܐ ܕܝܝ ܐܝܬܠܗ ܚܕ ܕܪܓܐ ܪܒܐ ܥܠܘܢ. ܘܐܢܐ ܪܒܐ ܦܨܠܐ ܦܪ̈ܝܫܐ ܦܪ̈ܝܫܐ ܢܩܒ̈ܐ ܒܓܪܫܢ ܩܕ ܓܘ ܟܬܢܘܝܬܐ ܝܢܐ، ܐܝܢܐ ܗܝ ܗܝܒܝ ܓܘܗ ܡܬܘܝܘܢ، ܣܒܒ ܒܝܕܥܝܐ ܝܘܢ ܩܕ ܢܩܒ̈ܐ ܐܕܝܘܡ ܝܘܡܐ، ܦܪܝܫܐܝܬ ܐܕܝܘܡ ܝܘܡܐ، ܕܘܢܐ ܕܦܢܐ ܕܦܢܐ ܕܐܘܪܙܐ، ܝܥܢܝ ܗܝܟ فرق ܠܝܬ ܠܗܘܢ، ܗܝܟ ܦܪܘܫܘܢܝܐ ܠܝܬܢ، ܕܘܢܐ ܕܦܢܐ ܕܐܘܪ̈ܙܢܐ ܒܘܫ ܥܠܘܢ ܚܕܟܡܐ ܕܘܟܢ̈ܐ ܪܚܫܢܐ ܥܠ ܩܕܡܝܐ. ܪܒܐ ܟܐ ܪܫܡܢ ܠܗܘܢ ܫܟܠܐ ܕܢܩܒ̈ܐ ܟܐ ܓܪܫܢ ܠܗܘܢ، ܘܐܗܐ ܝܠܗ ܕܩܘܪܒܐ ܕ7، 8 ܫܢ̈ܐ ܩܕܡ ܐܕܝܐ. ܐܢ ܒܥܝܢ ܒܣ ܕܡܥܢܝܘܗ ܗܡܙܡܢ، material ܩܕ ܡܘܦܠܚܘܢ ܝܠܗ ܒܘܕܝܘܬܐ ܥܠ canvas ܘacrylic. ܐܝܢܐ ܒܣ ܕܡܥܢܝܐ ܩܕ ܗܡܙܡܢ، ܓܘ ܗܪ ܐܢ ܫܢ̈ܐ ܩܕ ܓܪܝܫܘܢ ܗܘܐ ܐܝܬ ܗܘܐ ܚܕܟܡܐ ܟܬܘܢܝ̈ܐ ܓܘ ܐܬܪܐ ܩܕ ܝܘܢ ܗܘܐ، ܓܘ ܐܝܪܢ ܩܕ ܝܘܢ ܗܘܐ، ܐܝܬ ܗܘܐ ܚܕܟܡܐ ܟܬܘܢܝ̈ܐ، ܚܕܟܡܐ ܡܢܕܝܢ̈ܐ ܩܕ ܩܘܘܡܐ ܗܘܐ، ܐܢܐ ܩܕ ܪܒܐ ܢܩܒ̈ܐ ܓܘ ܟܬܘܢܝ̈ܐ ܗܘܐ، ܐܗܐ ܫܟܠܐ ܓܪܫ ܠܝ ܩܐ ܒܘܬ ܕܐܢܝ، ܩܕ ܡܚܙܢ ܗܠܐ ܝܠܗ ܢܩܒܐ ܘܟܠܝܬܐ ܝܠܗ، ܕܘܙ ܠܐ ܪܒܐ ܓܘ ܟܬܘܢܘܝܬܐ ܝܠܗ، ܐܝܢܐ ܗܝ ܟܠܝܬܐ ܐܝܬܠܗ. ܚܝܬ. ܕܐܟܝ ܐܕܝܐ ܦܘܩܕ ܠܘܟ ܩܕ ܢܫ̈ܐ ܐܬܘܪܝܬܐ ܐܕܝܐ ܪܒܐ ܫܘܚܠܦ̈ܐ ܐܬܝܐ ܝܢܐ، ܝܠܗ ܕܦܢܐ ܕܐܘܪܙܐ، ܚܕ ܚܕܟܡܐ ܒܘܫ ܙܘܕܐ ܡܢ ܐܘܪܙܐ ܘܦܠܚܐ ܘܟܠ ܡܢܕܝ ܥܒܕܐ. ܐܝܢܐ ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܢܫ̈ܐ ܐܬܘܪܝܬܐ ܕܕܪܐ ܕ21، ܩܕ ܝܠܗ ܓܘ ܓܠܘܬܐ، ܩܕ ܝܘܚ ܐܕܝܐ ܒܘܪܒܙܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܡܘܕܝ ܝܠܗ ܓܪܕ ܢܫ̈ܐ ܐܬܘܪܝܬܐ ܕܐܗܐ ܕܪܐ، ܡܘܕܝ ܝܠܗ ܘܠܝܬܗ؟ ܐܕܝܐ ܪܒܐ ܒܚܙܝܐ ܝܘܚ ܗܪ ܓܘܪܐ ܩܘܬ ܗܘܡܙܡܐ، ܪܒܐ ܐܝܬܠܢ ܢܫ̈ܐ ܐܬܘܪ̈ܝܐ ܩܕ ܓܘ ܚܝܘܬܐ ܪܒܐ ܡܘܢܬܝܢܐ، ܪܒܐ ܪܚܫܢܐ ܠܩܕܡܝܐ. ܒܘܫ ܪܒܐ ܒܫܘܪܐ ܚܙܚ ܠܗܘܢ ܓܘ Facebook، Instagram، ܣܒܒ social media ܥܕܢܐ، ܐܗܐ فرصت ܝܗܒܐ ܝܠܗ ܩܕ ܡܨܚ ܒܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܬܦܩܚ ܘܚܙܚ ܠܗܘܢ. ܐܢܐ ܒܚܫܒܢ ܓܘ ܓܠܘܬܐ ܩܕ ܝܘܚ، ܐܢ ܐܢܫ̈ܐ ܩܕ ܓܘ ܓܠܘܬܐ ܝܢܐ، ܗܪ ܓܘܪܐ ܗܝ ܓܠܘܬܐ ܩܕ ܐܝܬܢ، ܗܝ ܐܙܕܘܬܐ ܐܝܬܢ، ܗܝ ܟܡܨܐ ܢܫܐ ܐܬܘܪܝܬܐ ܓܪܘܣܐ ܓܘ ܕܐܗܐ ܓܠܘܬܐ، ܐܗܐ ܪܒܐ ܨܦܝܝ ܝܠܗ. ܐܝܢܐ ܒܬܢܬ ܣܟܝܢܬܐ ܕܬܪܝ ܓܒܢ̈ܐ ܝܠܗ، ܬܘܪܒܝ ܓܒܢ̈ܗ ܚܪܘܦܐ ܝܢܐ. ܟܡܨܐ ܐܗܐ ܡܢܕܝ ܕܠܐ. ܐܝܢܐ ܪܒܐ ܒܚܕܝܐ ܝܘܢ، ܢܩܒ̈ܐ ܕܝܢ ܒܚܙܝܐ ܝܘܢ ܟܡܐ ܡܘܢܬܝܐ ܝܢܐ، ܘܐܝܬܠܢ ܪܒܐ ܓܢܝܗܝ ܒܚܙܝܐ ܝܘܢ، ܘܐܢܐ ܗܪ ܫܘܠܢ̈ܐ ܒܚܙܝܐ ܝܘܢ، ܚܕ ܡܢ ܗܪ ܓܢܟܝ ܒܬ ܩܕ ܬܦܝܩܢ ܡܢܟܝ، ܘܒܚܙܝܐ ܝܘܢ ܫܘܠܢܟܝ، ܘܪܒܐ ܚܕܝܐ ܝܘܢ ܩܕ ܗܕܟܐ ܐܢܫ̈ܐ ܐܝܬܢ ܠܙܡ ܐܝܬܠܢ، ܐܗܐ ܘܠܝܬܐ ܐܝܬܢ ܩܕ ܠܙܡܘܝܬܐ ܝܠܗ ܩܐ ܕܐܗܐ ܡܠܬ، ܩܕ ܗܕܟܐ ܡܢܕܝܢ̈ܐ ܗܘܝ ܠܢ. ܘܟܐ ܒܘܩܬܘܟܘܢ. ܒܣܝܡܐ ܪܒܐ، ܒܣܝܡܐ. ܠܐ ܐܡܪܘܟ ܐܝܡܢ ܒܘܬ ܓܢܘܟ ܗܘܡܙܡ ܠܘܟ، ܓܒܝܪܐ ܝܘܬ، ܐܝܬܠܘܟ ܝܠ̈ܐ ܙܥܘܪ̈ܐ؟ ܗܝ، ܐܢܐ ܡܢܫܝ، ܐܢܐ ܩܘܪܒܐ ܕ8 ܫܢ̈ܐ ܝܠܗ ܩܕ ܓܒܝܪܐ ܝܘܢ، ܐܝܢܐ ܠܝܬ ܠܝ ܝܠ̈ܐ ܙܥܘܪ̈ܐ، ܐܝܢܐ ܗܝ ܐܝܬ ܠܝ ܚܕ ܒܪܙܘܓܐ ܩܕ ܐܝܕܐ ܗܡܫܐ ܗܝܘܪܝ ܝܠܗ، ܝܠܗ ܒܬܪ ܚܨܝ ܗܪ ܟܐ ܚܪܒܣܐ ܠܝ ܩܕܡܝ. ܐܗܐ ܒܚܫܒܢ ܪܒܐ ܐܢܢܩܝܬܐ ܝܠܗ ܩܐ ܚܕ ܐܘܡܢܐ ܩܕ ܝܐ ܗܘ ܓܘܪܐ ܝܐ ܗܘ ܢܩܒܐ ܩܕ ܝܢܐ ܓܘ ܚܝܘܬܐ ܕܥܘܕܠܐ، ܗܝܪܝ ܥܘܕܠܐ ܩܕ ܗܘ ܐܘܡܢܐ ܒܘܫ ܓܪܒܣ. ܐܗܐ ܒܚܫܒܢ ܪܒܐ ܝܠܗ ܐܢܢܩܝܬܐ. ܡܢܬܐ ܡܢ ܐܠܗܐ ܐܗܐ ܡܢܕܝܢ̈ܐ ܨܦܝܝ ܐܝܬ ܠܝ. ܪܒܐ ܒܚܕܝܐ ܝܘܚ. ܐܝܡܢ ܩܕ ܫܪܘܝܐ ܝܘܬ ܦܠܚܐ ܥܠ ܚܕ ܠܘܚܐ ܕܩܕ ܥܒܕܐ ܝܘܬ، ܐܝܬ ܠܘܟ ܬܚܡܢܬܐ ܡܢ ܩܕܡ ܥܕܢܐ ܬܚܡܘܢܐ ܝܘܬ ܒܘܬ ܕܐܗܐ ܠܘܚܐ، ܝܢ ܗܪ ܗܕܟܐ ܚܕ ܝܘܡܐ ܒܪܫܐ ܝܘܬ ܘܫܪܘܝܐ ܝܘܬ ܦܠܚܐ؟ ܕܐܟܝ ܗܘܝܐ ܝܠܗ ܩܕ ܟܠ ܠܘܚܐ ܕܝܘܟ ܒܐܬܝܐ ܝܠܗ ܥܠ ܐܝܬܘܬܐ؟ ܟܠܢܐܝܬ ܗܘܝܐ ܝܠܗ ܚܕ ܬܚܡܢܬܐ ܙܥܘܪܬܐ، ܩܕ ܥܠ ܡܘ ܬܚܡܘܢܢ، ܡܘ ܒܥܝܢ ܥܒܕܢ، ܚܕ ܡܢܕܝ ܪܒܐ ܙܥܘܪܐ ܗܘܝܐ ܝܠܗ. ܐܝܢܐ ܠܐ، ܐܢܐ ܟܐ ܐܬܢ ܥܠ ܩܕܡܝ، ܐܝܟܐ ܕܓܢܗ ܫܘܠܐ ܒܥܝܐ ܝܠܗ ܦܪܩ، ܦܪܩܐ ܝܠܗ. ܝܥܢܝ ܠܐ ܝܠܗ ܩܕ 100 ܓܘ 100 ܬܢܢ ܐܗܐ ܠܘܚܐ ܕܩܕ ܒܥܝܢ ܥܒܕܢ ܓܪܓ ܗܕܟܐ ܗܘܐ. ܠܐ، ܣܒܒ ܐܗܐ ܚܕ ܝܗܒܠܬܐ ܫܩܠܬܐ ܒܝܠ ܕܝܗ ܗܘ ܠܘܚܐ ܝܠܗ، ܘܗܪ ܗܕܟܐ ܒܪܚܫܐ ܝܘܚ ܥܠ ܩܕܡܝ ܗܠ ܕܗܝ ܕܘܟܬܐ ܕܦܪܩ، ܓܢܗ ܕܫܘܠܐ ܩܐ ܕܝܝ ܡܕܘܥܐ ܝܠܗ ܩܕ ܐܚܪܢܐ ܠܙܡ ܠܐ ܝܠܗ ܒܘܫ ܪܒܐ ܐܙܠ ܩܕܡܝ. ܘܪܒܐ ܠܐ ܬܚܡܢܢ ܩܕ ܡܘ ܩܘܘܡ ܠܗ، ܡܘ ܠܐ ܝܠܗ ܩܘܘܡ. ܩܐ ܛܘܦܣܐ ܓܘ ܕܐܢܝ ܫܘܠܢ̈ܐ ܕܚܪܬܝ، ܐܢܐ ܒܕܝܘܬܐ ܟܐ ܕܪܢ ܐܢܝ mix ܥܒܕܢ ܡܢ ܚܕܟܡܐ material ܐܚܪܢܐ، ܗܪ ܗܕܟܐ ܟܐ ܡܦܠܚܢ ܠܗܘܢ ܥܠ ܘܪܩܐ، ܘܕܡܓܕ ܠܐ ܝܘܢ ܒܝܕܥܝܐ ܡܘ ܒܬ ܦܠܛ ܡܢܗ. ܦܪܩܬܐ، ܥܕܢܐ ܚܕ ܫܟܠܐ ܫܦܝܪܐ ܦܠܛ ܠܗ، ܐܘܢ ܒܘܫ ܟܐ ܦܠܚܢ ܥܠܘܗ. ܐܝܢܐ ܕܡܓܕ ܠܐ ܝܘܢ ܒܝܕܥܝܐ ܡܘ ܒܬ ܗܘܝ، ܠܐ ܡܨܢ ܬܚܡܢܢ ܒܙܐ. ܣܒܒ ܥܕܢܐ material ܒܚܒܛܬ ܓܘ ܥܕܠܐ ܥܠ ܡܘܩܒܐ ܝܐ canvas ܩܕ ܐܝܬܠܘܟ، ܠܐ ܝܘܬ ܒܝܕܥܝܐ ܡܘܕܝ ܦܨܠܐ ܒܬ ܗܘܐ. ܘܐܗܐ ܩܐ ܕܝܝ ܪܒܐ ܣܘܕܢܬܐ ܝܠܗ، ܐܗܐ ܐܘܪܚܐ ܒܘܫ ܡܚܘܒܐ ܝܘܢ. ܐܝܡܢ ܨܝܪܐ ܦܠܚܐ ܝܠܗ ܥܠ ܚܕ ܠܘܚܐ، ܘܚܕܟܡܐ ܫܢ̈ܐ ܗܘܝܐ ܝܠܗ ܗܕܟܐ ܦܠܚܐ، ܥܒܕܐ ܝܠܗ ܚܕܟܡܐ ܫܘܠܢ̈ܐ ܫܦܝܪ̈ܐ، ܥܠ ܡܘܕܝ ܒܣܦܪܐ ܝܠܗ؟ ܒܥܝܐ ܝܠܗ ܚܙܐ ܫܘܚܠܦܐ، ܒܥܝܐ ܝܠܗ ܚܙܐ ܐܢܝ ܠܘܚ̈ܐ ܐܢܫ̈ܐ ܒܚܙܝܐ ܝܢܐ، ܡܚܘܒܐ ܝܢܐ ܝܢ ܠܐ؟ ܥܠ ܡܘܕܝ ܒܣܦܪܐ ܝܘܬ ܐܢܬ ܕܐܟܝ ܚܕ ܨܝܪܐ؟ ܐܗܐ ܚܕܟܡܐ ܕܘܟܬܐ ܕܗܡܙܡܬܐ ܐܝܬ ܠܗ ܣܒܒ ܥܕܢܐ ܝܘܬ ܓܘ ܝܘܪܘܦ ܒܚܝܐ ܘܝܘܬ ܚܕ ܝܘܪܘܦܢܝܐ، ܦܪܢܣܝܐ، ܐܝܛܠܝܢܐ، ܡܣܠܐ ܦܪܝܫܬܐ ܝܠܗ. ܓܘ ܕܝܡ، ܓܘ ܡܠܬ ܕܝܡ، ܐܗܐ ܚܕܟܡܐ ܐܘܡܢܘܬܐ، ܚܕܟܡܐ ܪܒܐ ܟܬܘܢ ܠܗ ܫܘܠܐ ܙܒܢܬܐ، ܪܒܐ ܟܬܘܢ ܠܗ ܡܚܙܝܬܐ. ܣܒܒ ܐܢܫ̈ܐ ܕܝܢ ܒܬܢܐ ܕܗܘ ܚܘܒܐ ܗܘ ܓܘܪܐ ܠܝܬܢ ܓܘܗ. ܐܝܬܢ، ܠܐ ܩܕ ܠܝܬܢ ܕܘܙܘܬܐ، ܐܝܬܢ ܐܢܫ̈ܐ ܩܕ ܫܘܠܢ̈ܐ ܕܝܝ ܙܒܝܢܐ ܝܢܐ، ܡܘܬܒܐ ܝܢܐ ܓܘ ܒܝܬܐ، ܘܝܐ ܐܕܝܐ ܐܝܟܐ، ܚܒܪܐ ܠܝܬ ܠܝ ܡܢ ܥܕܢܐ ܙܒܝܢܐ ܝܢܐ ܡܘ ܗܘܝܐ ܝܢܐ. ܐܝܢܐ ܡܥܢܝܐ ܐܠܗ ܐܝܬܢ ܐܢܫ̈ܐ ܩܕ ܐܗܐ ܚܘܒܐ ܐܝܬܠܗܘܢ. ܐܝܢܐ ܩܐ ܕܝܡ، ܩܐ ܕܐܗܐ تاريخ ܕܝܡ، ܩܐ ܕܐܗܐ history ܕܝܡ، ܩܕ ܐܚܢܢ ܡܘ ܗܘܝܚ ܘܐܘܡܢܘܬܐ ܓܘ ܡܠܬ ܕܝܡ ܡܘ ܓܘܪܘܝܬܐ ܝܠܗ ܐܒܗ̈ܬܐ ܪܒܐ ܥܠ ܒܪܝ، ܐܓܪ ܒܘܫ ܪܒܐ ܗܘܝܐ ܐܕܝܘܡ ܝܘܡܐ. ܒܬܢܐ ܕܐܗܐ ܚܘܒܐ ܠܐ ܝܠܗ ܪܒܐ، ܘܐܗܐ ܥܓܙܢܬܐ ܝܠܗ. ܪܒܐ ܡܢ ܒܛܠܒܬܐ ܝܠܗ ܡܢ ܐܒܗ̈ܐ ܩܕ ܝܪܣܘܪܐ ܡܬܦܩܝ ܠܗܘܢ ܒܐܘܡܢ̈ܐ، ܒܫܘܠܢ̈ܐ ܕܐܘܡܢܘܬܐ، ܡܐܟ music، ܡܐܟ ܨܝܪܘܬܐ، ܡܐܟ ܟܠ ܟܘܡܬ. ܣܒܒ ܥܕܢܐ ܓܘ ܒܝܬܘܬܐ ܓܪܘܘܣ ܝܘܬ ܐܗܐ ܡܢܕܝ ܡܠܘܦܐ ܝܘܬ، ܐܗܐ ܡܢܕܝ ܓܪܘܘܣ ܝܠܗ، ܐܗܐ ܡܢܕܝ ܚܝܠܢܐ ܗܘܝܐ ܝܠܗ. ܐܢܐ ܒܚܫܒܢ ܐܗܐ ܛܠܒܬܐ ܓܪܓ ܗܡܫܐ ܐܢܫܐ ܗܘܝ ܠܗ ܡܢ ܐܒܗ̈ܐ ܩܕ ܗܝܪܝ ܩܐ ܝܪܣܘܪܐ ܘܡܚܙܝ ܩܐ ܝܪܣܘܪܐ ܡܢ ܣܘܪܘܬܐ. ܣܒܒ ܐܗܐ ܡܢܕܝ ܠܙܡ ܝܠܗ ܓܘ ܡܠܬ ܕܝܢ، ܐܗܐ ܕܘܟܬܐ ܒܬܢܐ ܣܦܝܩܬܐ ܝܠܗ. ܐܗܐ ܣܦܝܩܘܬܐ ܓܪܓ ܡܠܚ ܠܗ. ܐܝܬ ܠܝ ܗܝܒܝ ܩܕ ܐܒܗ̈ܐ، ܐܗܐ generation ܚܕܬܐ ܩܕ ܒܐܬܝܐ ܝܠܗ، ܐܒܗ̈ܐ ܚܕܬ̈ܐ، ܡܨܝ ܐܗܐ ܡܢܕܝ ܗܝܪܝ ܩܐ ܝܪܣܘܪܐ ܘܐܗܐ ܕܘܟܬܐ ܣܦܝܩܬܐ ܡܠܝ ܠܗ. ܐܝܬ ܠܝ ܗܝܒܝ. ܝܕܥܬ ܓܘ ܐܬܪܐ ܕܝܢ ܠܐܟܐ ܓܘ ܪܘܣܝܐ، ܐܘܡܢܘܬܐ ܝܠܗ، ܐܝܬܠܗ ܚܕ ܫܘܦܐ ܓܘ ܐܬܪܐ. ܘܟܠ ܟܠ ܚܕ ܐܘܪܚܐ ܕܐܘܡܢܘܬܐ، ܠܝܬ ܦܪܫܘܢܝܐ. ܘܓܘ ܡܕܪܫܝܬܐ ܝܠ̈ܐ ܙܥܘܪ̈ܐ ܡܢ ܙܥܘܪ̈ܐ ܙܥܘܪ̈ܐ، ܡܢ 2 ܫܢ̈ܐ، ܫܪܘܝܐ ܝܢܐ ܡܠܘܦܐ ܨܝܪܘܬܐ، ܫܪܘܝܐ ܝܢܐ ܡܠܘܦܐ ܙܡܪܐ ܘܗܕܟܐ ܡܢܕܝܢ̈ܐ. ܘܐܝܡܢ ܗܘ ܝܠܐ ܙܥܘܪܐ ܚܕܟܐ ܓܪܘܘܣܐ ܝܠܗ ܘܚܪܬܐ ܗܘܝܐ ܠܗ ܚܘܒܐ، ܗܝ ܥܕܢܐ ܐܝܬܠܢ ܡܕܪܫܝܬܐ، ܡܕܪܫܝܬܐ ܕܐܘܡܢܘܬܐ. ܘܗܝ ܥܕܢܐ ܗܘ ܝܠܐ ܙܥܘܪܐ ܐܢ ܡܚܘܒܐ ܝܠܗ ܐܙܠ ܩܪܐ ܘܝܠܦ ܒܘܫ ܙܘܕܐ، ܐܒܗ̈ܗ ܠܒܘܠܐ ܝܢܐ ܓܘ ܕܗܝ ܡܕܪܫܬܐ ܕܐܘܡܢܘܬܐ. ܘܬܡܐ ܐܝܬ ܐܘܪ̈ܚܬܐ ܦܪ̈ܝܫܐ ܩܕ ܦܪܫܐ ܝܘܬ ܘܒܕܗܝ ܐܘܪܚܐ ܒܪܫܐ ܝܘܬ، ܝܢ ܨܝܪܐ، ܝܢ ܒܐܘܪܚܐ ܕmusic ܘܟܠ instrument ܦܪܫܐ ܝܘܬ، ܡܢܝ ܡܘ ܡܚܘܒܐ ܝܠܗ، ܘܡܢܕܪܫ ܥܒܕܐ ܝܢܐ ܣܚܣܝܬ̈ܐ ܩܕ ܚܙܝ ܐܝ ܝܠܐ ܙܥܘܪܐ ܡܨܐ ܐܗܐ ܡܢܕܝ ܥܒܕ ܠܗ ܝܢ ܠܐ، ܩܒܘܠܐ ܝܢܐ ܓܘ ܕܗܝ ܡܕܪܫܬܐ ܘܒܝܠܦܐ ܝܠܗ. ܘܩܒܘܠܐ ܝܠܗ ܕܝܦܠܘܡ ܘܗܘܝܐ ܠܗ ܗܘ ܝܘܠܦܢܐ. ܪܒܐ ܐܢܢܩܝܬܐ ܝܠܗ، ܓܘ ܐܬܪܐ ܪܒܐ ܪܒܐ ܒܠܐ ܡܣܘܡܐ ܝܢܐ ܥܠ ܐܘܡܢܘܬܐ. ܘܐܢ ܚܪܬܐ ܠܐ ܝܠܦܝ، ܠܐ ܐܙܠܝ ܒܕܐܗܐ ܐܘܪܚܐ، ܐܝܢܐ ܓܘ ܚܝܠܐ، ܓܘ ܕܗܝ ܡܪܕܘܬܐ ܕܩܕ ܗܘܝܐ ܝܠܗ، ܒܝܗ ܒܕܗܘ ܝܠܐ ܙܥܘܪܐ ܕܩܕ ܓܪܘܘܣܐ ܝܠܗ، ܐܢ ܬܚܡܢܝܬ̈ܗ ܓܪܘܘܣܐ ܝܢܐ ܘܗܘܝܐ ܠܗ ܗܘ ܚܘܒܐ، ܗܘܝܐ ܠܗ ܗܘ ܝܘܬܪܢܐ، ܗܘܝܐ ܠܗ ܗܘ ܢܣܝܢܐ ܒܘܬ ܐܘܡܢܘܬܐ. ܒܠܟܐ ܕܐܘܦ ܚܪܬܐ ܒܬ ܗܘܐ engineer ܝܐ ܒܬ ܗܘܐ دكتور، ܝܐ ܦܪܝܫܐ ܐܘܪ̈ܚܬܐ ܒܬ ܦܪܫ ܩܐ ܓܢܗ، ܐܝܢܐ ܐܝܬܠܗ ܗܘ ܢܣܝܢܐ ܘܡܚܘܒܐ ܝܠܗ ܘܒܚܙܝܐ ܝܠܗ ܘܒܝܕܥܝܐ ܝܠܗ ܟܠ ܡܢܕܝ. ܪܒܐ ܐܢܢܩܝܬܐ ܝܠܗ، ܡܣܒܒ ܚܝܠܐ ܕܐܢܫܐ ܗܘܝܐ ܝܠܗ، ܗܘ ܐܢܫܐ ܗܘܝܐ ܝܠܗ ܡܘܪܕܢܐ. ܐܢܐ ܒܚܫܒܢ ܓܘ ܟܠ ܐܬܪ̈ܘܬܐ ܠܙܡ ܗܕܟܐ ܥܒܕܝ، ܘܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܗܐ ܡܢܕܝ ܗܘܐ، ܘܝܠ̈ܐ ܙܥܘܪ̈ܐ ܐܝܡܢ ܓܪܘܘܣܐ ܝܢܐ ܘܐܕܝܐ ܒܕܐܗܐ ܕܪܐ ܩܕ ܟܠ ܝܢܐ computer، ܟܠ ܝܢܐ internet، ܘܐܢܝ ܝܠ̈ܐ ܙܥܘܪ̈ܐ ܐܚܪܢܐ ܠܐ ܝܢܐ ܛܒܘܠܐ ܒܕܐܢܝ ܛܠܝܬ̈ܐ ܕܩܕ ܐܚܢܢ ܟܐ ܛܠܚ ܗܘܐ، ܩܕ ܐܚܢܢ ܟܝܣܐ ܦܠܐ ܟܐ ܛܠܚ ܗܘܐ، ܠܐ ܡܕܥ ܡܘܕܝ، ܡܘܕܝ ܛܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܙܪܙܘܟܚ ܗܘܐ ܥܠ ܐܪܥܐ ܘܒܢܕܝܚ ܗܘܐ، ܪܒܐ ܦܨܠܐ ܦܨܠܐ ܛܠܝܬ̈ܐ ܕܝܢ ܠܗ. ܐܕܝܐ ܐܢܝ ܝܠ̈ܐ ܙܥܘܪ̈ܐ ܕܝܢ ܠܐ ܝܢܐ ܒܝܕܥܝܐ ܗܝܟ ܡܢܕܝ. ܗܝܟ ܡܢܕܝ ܠܐ ܝܢܐ ܒܝܕܥܝܐ. ܐܚܟܝ ܝܢܐ ܓܘ ܕܐܢܝ cell phone ܘܓܘ ܕܐܢܝ computer ܘܓܘ ܕܐܢܝ ܡܢܕܝܢ̈ܐ. ܘܐܢ ܐܚܢܢ ܒܠܐ ܠܐ ܡܣܡܚ ܥܠܝܗܝ، ܠܐ ܕܪܚ ܠܗ ܗܘ ܚܘܒܐ ܓܘܝܗܝ، ܠܐ ܗܘܝ ܠܗܘܢ، ܠܐ ܗܘܝ ܠܗܘܢ. ܪܒܐ ܒܘܫ ܗܝ، ܣܒܒ ܐܢܝ ܐܬܪ̈ܘܬܐ ܦܘܩܕ ܠܟܝ، ܪܝܫܢܐ ܒܕܐܗܐ ܡܢܕܝ ܩܕ ܐܘܡܢܘܬܐ ܝܠܗ ܚܕ ܐܢܐ ܓܕܠܐ ܪܒܐ ܚܠܝܡܐ ܩܕ ܐܗܐ ܝܘܣܘܪܐ ܐܝܬܠܗ ܒܡܠܬ. ܣܒܒ ܐܗܐ ܓܕܠܐ ܚܠܝܡܐ ܠܙܡ ܝܠܗ ܩܕ ܗܡܫܐ ܗܘܐ ܦܝܫܐ، ܩܕ ܡܠܬ ܓܢܗ ܡܚܙܘܝܐ ܝܠܗ ܒܬܪ ܗܕܐ. ܝܥܢܝ ܐܗܐ ܪܒܐ ܐܢܢܩܝܬܐ ܝܠܗ. ܐܢܝ ܐܬܪ̈ܘܬܐ ܩܕ ܒܕܐܗܐ ܦܨܠܐ ܡܢ ܣܘܪܝܬܐ ܓܝܪ ܣܘܪ̈ܐ ܡܠܘܦܐ ܝܢܐ ܪܝܫܢܐ ܩܕ ܟܡܐ ܟܪ ܐܝܬܠܗ ܓܘ ܡܠܬ، ܟܡܐ ܗܝܘܪܐ ܝܠܗ، ܘܓܘ ܕܥܬܝܕ ܪܒܐ، ܕܥܬܝܕ ܒܚܙܝܐ ܝܢܐ ܘܡܦܠܘܚܐ ܝܢܐ ܐܕܝܘܡ ܝܘܡܐ. ܐܗܐ ܪܒܐ ܨܦܝܝ ܝܠܗ. ܐܝܬܠܝ ܗܝܒܝ ܩܕ ܐܚܢܢ ܒܕ ܬܚܡܢܚ ܚܕܟܡܐ ܒܣ ܕܐܗܐ ܡܢܕܝ. ܐܝܬܠܝ ܗܝܒܝ، ܐܝܢܐ ܒܚܕܝܐ ܝܘܢ ܩܕ ܬܡܐ ܗܕܟܐ ܝܠܗ، ܘܒܝܕܥܝܐ ܝܘܢ ܗܕܟܐ ܝܠܗ ܐܡܐ ܓܘ ܐܡܐ، ܘܐܝܬܠܝ ܗܝܒܝ ܗܘܝ ܠܢ ܐܬܘܪ̈ܝܐ ܩܕ ܗܘܝ ܡܦܠܘܚܐ ܐܗܐ ܐܘܪܚܐ ܘܓܝܪ ܣܘܪ̈ܐ ܗܘܝ ܚܪܘܘܣܐ ܓܒܐ ܕܐܘܡܢܘܬܐ، ܩܕ ܚܝܘܬܐ ܡܨܝ ܚܝܝ ܠܗ ܓܘ ܐܘܡܢܘܬܐ. ܐܝܬܠܝ ܗܝܒܝ ܗܘܝ ܗܕܟܐ ܐܒܗ̈ܐ. ܘܕܐܟܝ ܦܘܩܕ ܠܘܟ، ܐܡܝܪܘܟ ܩܕ ܓܘ ܐܘܡܬܐ ܕܝܢ ܪܒܐ ܒܨܘܪܐ ܝܢܐ ܡܚܒܢ̈ܐ ܕܨܝܪܘܬܐ، ܡܚܒܢ̈ܐ ܕܐܘܡܢܘܬܐ. ܐܝܐ ܪܒܐ ܡܦܫܡܢܬܐ ܝܠܗ. ܐܝܢܐ ܐܕܝܐ ܩܕ ܝܢܐ ܟܠ ܓܘ ܓܠܘܬܐ ܠܙܡ ܡܦܠܚܝ ܠܗ ܘܫܩܠܝ ܝܘܬܪܢܐ ܡܢ ܕܐܗܐ ܡܢܕܝ. ܒܣܒܒ ܓܘ ܓܠܘܬܐ ܒܬܠܩܐ ܝܘܚ، ܕܡܓܕ ܒܬܠܩܐ ܝܘܚ، ܒܫܪܐ ܝܘܚ. ܫܒܘܩ ܡܢ ܕܐܝܐ ܩܕ ܠܫܢܢ ܒܫܪܐ ܝܠܗ. ܐܝܢܐ ܫܩܠܝ ܚܕ ܝܘܬܪܢܐ، ܐܚܪ ܓܘ ܕܐܢܝ ܐܬܪ̈ܘܬܐ ܩܕ ܝܢܐ ܡܘܪܕܢܐ ܡܨܝ ܫܩܠܝ ܝܘܠܦܢܐ، ܡܨܝ ܒܘܫ ܙܘܕܐ ܡܢܕܝ ܝܕܥܝ. ܠܐ ܐܚܟܝ ܪܩܕܐ ܕܫܝܚܢ̈ܐ، ܗܝ ܚܡܚ ܠܗ ܪܩܕܐ ܕܫܝܚܢ̈ܐ، ܐܝܢܐ ܗܘܝ ܠܢ ܒܘܫ ܙܘܕܐ ܡܢܕܝܢ̈ܐ، ܝܕܥܚ ܒܘܫ ܙܘܕܐ ܡܢܕܝܢ̈ܐ، ܗܘܝ ܠܢ ܗܘ ܝܘܠܦܢܐ، ܗܘ ܡܪܕܘܬܐ. ܡܪܕܘܬܐ ܦܠܝܛܐ ܝܠܗ ܡܢ ܐܬܘܪ ܥܬܝܩܬܐ، ܨܝܪܘܬܐ ܦܠܝܛܐ ܝܠܗ ܡܢ ܐܬܘܪ ܥܬܝܩܬܐ. ܘܐܕܝܐ ܨܝܪ̈ܐ ܕܝܢ، ܕܐܘܡܬܐ ܕܝܢ، ܠܐ ܚܕ ܒܐܬܝܐ ܝܠܗ ܒܘܩܪܐ. ܨܝܪܐ ܕܐܘܡܬܐ ܕܝܢ ܕܕܪܐ ܕ21 ܡܢܝ ܝܠܗ؟ ܘܡܘܕܝ ܘܠܝܬܐ ܐܝܬ ܠܗ ܗܘ ܨܝܪܐ؟ ܐܘܢ ܠܙܡ ܬܚܪܗ ܩܕ ܝܠܗ ܗܘ ܢܘܓܐ ܕܐܢ ܐܬܘܪ̈ܝܐ، ܕܗܝ ܐܬܘܪ ܥܬܝܩܬܐ، ܕܐܢ ܩܕ ܝܗܒܘܢܐ ܐܘܡܢܘܬܐ ܩܐ ܟܠܗ ܕܘܢܝܐ. ܡܢܝ ܝܠܗ ܨܝܪܐ ܕܐܕܝܐ؟ ܐܗܐ ܗܡܙܡܬܐ ܒܙ ܪܒܐ ܓܘܪܬܐ ܝܠܗ، ܓܪܓ ܚܕ ܚܘܪܙܐ ܡܬܚ ܐܚܟܝ ܒܙ ܠܐ ܡܢܕܝ ܗܡܙܡܚ، ܐܝܢܐ ܒܥܝܢ ܡܕܟܪܢ ܚܕ ܨܝܪܐ ܩܕ ܐܢܐ ܒܚܫܒܢ ܗܘ ܓܘܪܐ ܫܘܠܐ ܩܐ ܕܐܗܐ ܡܠܬ، ܗܘ ܡܕܥܬܗ ܘܚܝܘܬܗ ܟܠܗ ܡܘܬܒܐ ܠܗ، ܨܝܪܘܬܗ ܟܠܗ ܡܘܬܒܐ ܠܗ، ܥܕܢܐ ܡܘܬܒܐ ܠܗ، ܟܠܗ ܚܝܘܬܗ ܦܠܝܚ ܠܗ، ܟܐ ܡܨܢ ܛܘܦܣܐ ܡܚܢ ܩܐ ܪܒܝ ܗܢܝܒܠ ܐܠܚܣ. ܩܕ ܕܡܓܕ ܚܕ ܚܘܒܐ ܐܝܬ ܠܝ ܪܒܐ ܦܪܝܫܐ ܩܬܗ، ܣܒܒ ܐܗܐ ܐܢܫܐ ܟܠܗ ܚܝܘܬܗ ܡܘܬܒܐ ܠܗ ܩܕ ܐܡܨ ܚܕ ܚܝܠ ܫܦܝܪܬܐ ܘܚܕܬܐ ܡܚܙܐ ܩܐ ܕܐܗܐ ܡܠܬ. ܘܠܐ ܝܘܢ ܒܝܕܥܝܐ ܟܡܐ ܩܬܗ ܒܝܠܗܘܢ ܘܟܡܐ ܗܘܝܪܗܘܢ ܩܬܗ، ܐܗܐ ܡܢܕܝ ܠܐ ܝܘܢ ܒܝܕܥܝܐ، ܠܐ ܝܠܗ ܕܐܟܝ ܩܕ ܐܗܐ ܡܢܕܝ ܡܢܗ ܒܩܪܚ ܠܗ. ܐܝܢܐ ܟܐ ܡܨܢ ܩܐ ܕܐܗܐ ܨܝܪܐ ܛܘܦܣܐ ܡܚܢ ܩܕ ܚܕ ܐܢܫܐ ܝܗܘܐ ܪܒܐ ܓܘܪܐ، ܐܝܬ ܠܝ ܗܝܒܝ ܩܕ ܗܡܫܐ ܫܡܗ ܗܘܐ ܦܝܫܐ ܘܬܚܪܚ ܠܗ، ܗܕܟܐ ܓܢܝܗܝ ܪܒܐ ܚܕܟܐ ܕܐܬܝ، ܘܗܝܦܘ ܩܕ ܒܪܚܫܢܐ ܘܠܐ ܝܠܗ ܗܘܝܐ ܡܚܒܪܐ ܡܢܗ. ܚܙܝܡܘܢ ܐܕܝܐ ܚܕ ܗܕܟܐ ܨܝܪܐ، ܚܕܟܡܐ ܐܢܫ̈ܐ ܐܝܬ ܠܗܘܢ ܩܕ ܐܝ ܡܨܝܬܐ ܐܝܬ ܠܗܘܢ، ܚܕܟܡܐ ܐܢܫ̈ܐ ܐܝܬ ܠܗܘܢ، ܒܠܟܐ ܐܝܬ ܠܗ، ܐܢܐ ܒܝܕܥܝܐ ܝܘܢ ܐܝܬ ܠܗܘܢ ܐܢܫ̈ܐ ܩܕ ܪܒܐ ܚܘܒܐ ܐܝܬ ܠܗܘܢ. ܫܘܠܢ̈ܐ ܕܐܗܐ ܨܝܪܐ ܓܪܓ ܚܕ ܕܘܟܬܐ ܗܘܝ ܓܡܝܥܐ، ܓܡܥܚ ܠܗܘܢ، ܙܒܢܝ ܠܗܘܢ ܘܓܡܥܝ ܠܗܘܢ ܩܐ ܕܐܗܐ ܡܠܬ ܦܝܫܝ ܩܐ ܕܥܬܝܕ. ܐܝܢܐ ܠܐ ܡܘܕܝ ܩܡܘ ܗܠ ܐܕܝܐ ܠܐ ܝܠܗ ܗܘܝܬܐ ܐܗܐ ܡܢܕܝ. ܐܚܟܝ ܫܢܬܐ ܚܕܐ ܓܗܐ، ܕܘܟܢ̈ܐ ܩܕ ܒܓܡܥܐ ܝܢܐ ܡܐܟ ܟܠܦܐ ܕܐܬܘܪ̈ܝܐ، ܠܐ ܡܘܕܝܐ ܡܘܬܒ̈ܐ، ܠܐ ܡܘܕܝܐ ܐܕܝܐ ܟܐ ܥܘܡܪ̈ܢܐ ܕܐܗܝܢܐ، ܫܢܬܐ ܚܕܐ ܓܗܐ ܟܠ ܟܐ ܓܡܥܝ، ܐܚܟܝ ܒܥܝ ܚܕ ܫܢܬܐ ܕܒܩܝ ܘܬܝܟܬ ܙܒܢܝ ܩܕ ܐܬܝ ܬܡܐ ܪܩܕܝ ܫܘܪܝ ܓܡܥܝ ܐܙܠܝ. ܐܕܝܐ ܗܠ ܟܠ ܥܘܡܪ̈ܢܐ ܕܗܘܝܢܐ، ܝܥܢܝ ܐܗܐ ܪܒܐ ܨܦܝܝ ܝܠܗ، ܠܐ ܝܠܗ ܚܪܒܐ ܡܢܕܝ، ܐܢܐ ܠܐ ܝܘܢ، ܐܝܢܐ ܟܠ ܡܢܕܝ ܐܝܬ ܠܗ ܫܘܦܐ ܕܓܢܗ، ܟܠ ܡܢܕܝ ܐܝܬ ܠܗ ܐܝܩܪܐ ܕܓܢܗ. ܓܘ ܕܐܗܐ ܥܕܢܐ ܕܟܘܪܘܢܐ ܡܐܝ ܬܘܚܡܢܐ ܝܠܗ ܐܝܬ ܠܢ، ܐܕܝܐ ܚܕܟܡܐ ܡܢܕܝ ܡܢ ܐܘܡܢܘܬܐ ܦܠܝܛ ܠܗ، ܐܝܢܐ ܡܥܢܝܐ ܝܠܗ ܩܕ ܓܘ ܕܐܗܐ ܥܕܢܐ ܕܟܘܪܘܢܐ ܚܕܟܡܐ ܓܢܝܗܝ ܫܘܠܐ ܡܢ ܐܝܕܐ ܝܗܒ ܠܗܘܢ، ܚܝܘܬܐ ܓܘ ܟܬܘܢܝܬܐ ܥܒܝܕ ܠܗܘܢ. ܟܡܐ ܓܢܝܗܝ، ܐܢܐ ܡܢ ܓܢܝ ܫܪܘܝܐ، ܟܡܐ ܓܢܝܗܝ ܡܢܕܝܢ̈ܐ ܡܚܫܢܐ ܩܐ ܚܕ ܐܬܘܪܝܐ، ܩܐ ܚܕ ܐܢܫܐ ܩܕ ܓܘ ܟܬܘܢܝܬܐ ܝܠܗ ܬܪܘ ܡܚܚ ܠܗ ܬܩܬܩܚ. ܬܢܚ ܡܘܕܝ ܚܒܪܐ، ܟܝܦܘܟ، ܕܐܟܝ ܨܦܝܝ ܝܘܬ، ܚܕ ܡܢܕܝ ܠܙܡ ܐܝܬ ܠܘܟ. ܠܐ ܡܘܕܝܐ. ܐܝܬ ܡܓܕ ܐܝܬ ܐܢܫ̈ܐ، ܚܕ ܥܕܢܬܐ ܒܣ ܚܕ ܡܢܝܗܝ ܗܘܡܙܡ ܠܗ ܩܐ ܕܝܗ، ܗܘܡܙܡ ܠܝ ܩܕ ܟܡܐ ܗܝܪܢܬܐ ܝܗܘܐ. ܗܕܟܐ ܐܢܫ̈ܐ ܐܝܬܢ، ܪܒܐ ܕܐ ܐܝܬܢ ܘܪܒܐ ܒܚܕܝܐ ܝܢ. ܐܝܢܐ ܐܚܢܢ ܡܠܬܢ ܠܙܡ ܝܠܗ ܒܘܫ ܚܘܒܐ ܥܒܕܚ ܩܐ ܐܘܚܕܕܐ. ܐܝܟ ܫܦܬܐ ܕܝܠܗ. ܐܢ ܡܠܬܐ ܐܚܪܢܐ ܠܙܡ ܝܠܗ ܩܬܗ، ܐܕܝܢ ܒܘܫ ܪܒܐ ܝܠܗ. ܣܒܒ ܐܚܢܢ ܓܪܓ ܗܝܪܚ ܩܕ ܥܠ ܚܕ ܕܘܟܬܐ ܡܛܚ. ܘܐܗܐ ܗܝܒܝ ܐܝܬ ܠܝ ܩܕ، ܣܒܒ ܐܚܝܐ ܗܘ ܒܗܪܐ ܒܚܙܝܐ ܝܘܢ ܡܢ ܪܚܩܐ، ܩܕ ܩܐ ܕܝܢ ܕܘܟ ܒܚܙܝܐ ܗܘ ܒܗܪܐ. ܠܐ ܡܨܚ ܬܢܚ ܗܝܟ ܒܗܪܐ ܠܝܬܢ ܩܐ ܕܝܢ، ܗܝܟ ܡܢܕܝ ܠܐ ܡܨܚ ܥܒܕܚ، ܘܦܪܝܩܐ ܝܘܚ. ܠܐ، ܐܗܐ ܡܢܕܝ ܠܐ ܝܘܢ ܣܙܓܘܪܐ. ܐܢ ܐܗܐ ܡܢܕܝ ܝܠܗ ܒܘܫ ܨܦܝܝ ܝܠܗ ܟܠܢ ܓܡܥܚ ܐܙܠܚ ܒܬܪ ܚܝܘܬܐ. ܠܐ ܟܠܫܚ ܚܕ ܐܗܐ ܡܢܕܝ. ܐܝܢܐ ܕܘܟ ܐܕܝܘܡ ܝܘܡܐ ܐܗܐ ܚܘܪܙܐ ܐܢܬ ܡܘܬܝܬܘܢ، ܐܚܢܘܟܘܢ ܕܝܬܘܢ ܐܟܐ ܚܘܪܙܐ ܒܥܒܕܐ، ܐܢܫ̈ܐ ܐܚܪ̈ܢܐ ܐܗܐ ܡܢܕܝ ܒܥܒܕܘܢܐ، ܒܣ ܗܘ ܒܗܪܐ ܗܠܐ ܐܝܬܢ. ܗܘ ܒܗܪܐ ܐܝܬܢ، ܐܚܟܝ ܗܘ ܚܘܒܐ ܓܪܓ ܒܠܡ ܗܘܐ، ܗܝܪܚ ܐܘܚܕܕܐ. ܐܢܐ ܚܒܪ̈ܢܐ ܒܝܕܥܝܐ ܝܘܢ ܗܐ ܪܒܐ ܗܪ ܫܡܝܥܐ ܝܘܚ ܗܡܫܐ. ܗܪ ܫܡܝܥܐ ܝܘܚ ܒܬܢܬ ܪܒܐ ܩܐ ܕܝܢ ܣܕܐ ܒܝܢܐ ܐܢܐ ܚܒܪ̈ܢܐ. ܪܒܐ ܓܢܝܗܝ ܐܕܝܐ ܒܠܟܐ ܬܢܝ، ܐܘ، مثلا، ܓܝܒܪܬ ܐܗܐ ܚܒܪܐ ܡܘܦܠܚ ܠܗ. ܒܬ ܡܦܠܚܢ 100 ܓܘ 100، ܣܒܒ ܐܗܐ ܡܢܕܝ ܠܙܡ ܝܠܗ ܓܘ ܡܠܬ ܕܝܢ. ܐܕܝܘܡ ܝܘܡܐ ܠܫܢܐ ܩܐ ܕܝܢ ܠܙܡ ܝܠܗ ܚܡܚ ܠܗ. ܩܘܕܡܐ ܝܘܡܐ ܐܚܪܢܐ ܚܕ ܐܢܫܐ ܒܙ ܕܝܡ ܠܐ ܫܡܥ، ܠܫܢܐ ܕܝܡ ܠܐ ܫܡܥ ܠܗ، ܢܝܚܐ ܢܝܚܐ ܪܒܐ ܡܢܕܝ ܕܘܠܗ ܒܫܪܐ، ܘܐܚܪ ܒܠܗ ܓܕܝܐ. ܐܘܡܢܘܬܐ، ܐܢܐ ܚܕ ܒܘܩܪܐ ܐܝܬ ܠܝ ܡܢܟܝ ܓܢܐ. ܐܢ ܠܘܚ̈ܐ ܥܬܝܩ̈ܐ ܠܐ ܗܘܝ ܗܘܘ ܦܝܫܐ، ܠܐ ܗܘܝ ܗܘܘ ܦܠܝܚܐ ܥܠܗ، ܘܗܝ ܐܘܡܢܘܬܐ ܕܗܝ ܥܕܢܬܐ ܠܐ ܝܗܘܐ، ܡܘ ܒܙܬ ܡܠܬܐ ܕܓܢܢ ܒܬ ܝܕܥܚ ܗܘܐ؟ ܡܘ ܒܙܬ ܐܢܫ̈ܐ ܩܕܡܬܐ ܩܕ ܗܘܝܐ ܝܢܐ ܘܡܘ ܥܒܝܕܐ ܝܢܐ، ܡܘܕܝ ܡܢܕܝܢ̈ܐ ܒܙܬ ܟܘܟܒ̈ܐ ܥܒܝܕܐ ܝܢܐ، ܒܙܬ ܒܕܪ ܡܢ ܐܪܥܐ، ܟܠܗ ܐܗܐ ܕܘܢܝܐ ܐܬܝܐ ܝܢܐ، ܦܠܝܚܐ ܝܢܐ ܥܠܗ، ܟܠܗ ܡܘܬܝܐ ܝܢܐ ܥܠ ܠܘܚ̈ܐ ܩܕ ܐܕܝܘܡ ܝܘܡܐ ܟܠ ܕܘܟܐ ܕܕܘܢܝܐ ܕܘܠܗ ܡܦܠܘܚܐ. ܐܢ ܗܝ ܥܕܢܬܐ ܠܐ ܗܘܝ ܗܘܘ ܦܠܝܚܐ ܥܠ ܟܐܦ̈ܐ ܘܠܐ ܗܘܝ ܗܘܘ ܐܢܝ ܡܢܕܝܢ̈ܐ ܥܒܝܕܐ، ܡܘ ܒܬ ܝܕܥܚ ܗܘܐ؟ ܗܝ ܐܘܡܢܘܬܐ ܕܗܝ ܥܕܢܬܐ ܗܘܝܪܬܐ ܝܠܗ ܩܕ ܐܕܝܘܡ ܝܘܡܐ ܪܒܐ ܡܢܕܝܢ̈ܐ ܠܐ ܦܚܡܢ̈ܐ. ܘܐܘܡܢܘܬܐ ܕܐܕܝܘܡ ܒܬ ܗܝܪܐ ܩܐ ܫܢ̈ܐ ܕܩܕ ܒܐܬܝܐ ܝܢܐ ܗܝ ܥܕܢܬܐ ܡܦܠܚܝ ܠܗܘܢ. ܒܣ ܝܠܗ ܐܢܢܩܝܬܐ. ܡܢ ܟܠܗ ܒܛܠܒܢ، ܣܒܒ ܐܗܐ ܚܕ ܡܢܕܝ ܝܠܗ ܩܕ ܐܢܐ ܟܡ ܡܨܢ ܛܠܒܢ، ܚܕ ܕܘܟܐ ܝܠܗ ܕܘܢ ܗܡܙܘܡܐ ܘܟܡ ܡܨܢ ܛܠܒܢ ܡܢ ܟܠܗ، ܩܕ ܝܪܣܘܪܢ ܚܪܒܣܚ ܠܗܘܢ ܓܒܐ ܕܐܘܡܢܘܬܐ، ܐܢ ܗܘ ܚܒܪܐ ܕܩܕ ܫܦܝܪܐ ܐܢܬ ܐܡܪܚ. ܚܕ ܡܢ ܒܝܠܐ ܗܘܐ ܕܟܬܘܪ، ܚܕ ܡܢ ܒܝܠܐ ܗܘܐ ܐܕܝ ܟܘܡܐ ܕܟܠ ܐܢܫܐ ܒܥܝܐ ܗܘܐ. ܐܝܢܐ ܡܢ ܣܘܪܝܬܐ ܗܘ ܚܘܒܐ ܕܐܘܡܢܘܬܐ ܙܪܥܚ ܠܗ ܓܘܗ، ܩܕ ܗܘ ܚܘܒܐ ܗܡܫܐ ܗܘܐ ܡܢܗ. ܠܙܡ ܠܐ ܝܠܗ 100 ܓܘ 100 ܚܕ ܡܢ ܡܬܘܝܐ ܝܘܚ ܗܘܐ ܚܕ ܨܝܪܐ، ܚܕ ܟܘܡܐ. ܐܚܟܝ ܗܘ ܚܘܒܐ ܙܪܥܚ ܠܗ، ܩܕ ܝܪܣܘܪ ܕܝܢ ܓܪܘܣܝ ܘܝܕܥܝ ܐܘܡܢܘܬܐ ܡܘ ܝܠܗ ܘܟܡܐ ܟܪ ܐܝܬ ܠܗ ܓܘ ܚܝܘܬܐ. ܗܘ ܓܕܠܐ ܚܠܝܡܐ ܝܗܒܚ ܠܗ ܩܬܗ ܩܕ ܡܨܝ ܚܡܝ ܠܗ ܠܐ ܦܪܩ. ܚܝܬ، ܚܝܬ ܒܣܝܡܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܐܡܝܪܐ ܠܘܟ. ܐܝܬ ܡܓܕ ܗܘܡܙܡ ܠܘܟ ܫܪܪܐ، ܘܐܝܬ ܡܓܕ ܡܢ ܥܘܡܩܐ ܕܠܒܘܟ، ܘܚܝܬ. ܟܡܐ ܝܠܗ ܐܢܢܩܝܬܐ ܐܘܡܢܐ ܐܬܘܪܝܐ ܫܒܘܩ ܡܢ ܕܐܢܝ ܠܘܚ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܥܒܕܐ ܠܗ، ܡܢ ܕܐܢܝ ܦܘܠܚܢ̈ܐ ܦܪ̈ܝܫܐ، ܣܒܒ ܕܐܟܝ ܕܐܡܪܘܟ، ܟܠ ܐܘܡܢܐ ܐܝܬ ܠܗ ܠܫܢܐ ܕܓܢܗ. ܘܒܕܗܘ ܠܫܢܐ ܕܓܢܗ ܗܡܙܘܡܐ ܝܠܗ ܘܡܡܛܘܝܐ ܝܠܗ ܚܝܠܗ ܥܠ ܚܙܢ̈ܐ، ܝܢ ܥܠ ܫܡܥܢ̈ܐ، ܐܢ ܝܠܗ ܙܡܪܐ ܝܢ ܡܘܙܝܩܘܪܐ. ܡܘܕܝ ܝܠܗ ܐܢܢܩܝܘܬܐ ܕܩܕ ܟܠ ܐܘܡܢܐ ܗܘܐ ܠܗ ܚܕ ܡܢܕܝ، ܚܕ ܠܘܚܐ، ܝܢ ܚܕ ܙܡܪܬܐ، ܝܢ ܟܘܡܐ ܕܥܒܕܐ ܠܗ، ܝܣܝܪܐ ܒܐܘܡܬܐ. ܩܕ ܡܚܙܐ ܩܕ ܐܘܦ ܝܠܗ ܡܢ ܕܐܗܐ ܐܘܡܬܐ، ܩܕ ܐܘܦ ܝܠܗ ܕܐܟܝ ܕܗܝ ܥܕܢܐ ܐܡܪܝ ܢܘܓܬܐ ܕܗܝ ܐܬܘܪ ܥܬܝܩܬܐ. ܘܓܒܘܬܐ ܕܩܕ ܟܠ ܐܘܡܢܐ ܗܘܐ ܠܗ ܚܕ ܠܘܚܐ ܝܢ ܚܕ ܦܘܠܚܢܐ ܝܢ ܚܕ ܡܢܕܝ ܩܐ ܚܡܝܬܐ ܕܡܪܕܘܬܐ. ܐܗܐ ܡܢܕܝ ܩܕ ܐܡܪܚ، ܐܢܐ ܚܕܟܐ ܐܝܬ ܠܝ ܥܠܘܗ ܗܡܙܡܬܐ، ܣܒܒ ܐܢܐ ܐܗܐ ܬܚܡܢܬܐ ܐܝܬ ܠܝ ܩܕ ܐܢ ܐܢܫ̈ܐ ܕܝܢ ܒܥܝ support ܠܝ ܟܠܝ ܒܬܪ ܚܨܐ، ܓܪܓ ܟܠܝ ܒܬܪ ܚܨܐ ܕܐܘܡܢܐ ܐܬܘܪܝܐ. ܐܘܡܢܐ ܐܬܘܪܝܐ ܟܡܣ ܟܘܡܐ ܕܒܥܝܐ ܝܠܗ ܫܟܠܐ ܓܪܫ، ܟܡܣ ܘܪܕܐ ܓܪܫ، ܟܡܣ ܟܘܡܐ، ܝܥܢܝ ܣܒܒ ܗܘ ܐܘܡܢܐ ܝܠܗ ܐܢܢܩܝܐ. ܐܘܡܢܐ ܐܬܘܪܝܐ. ܐܢ ܒܥܝܚ ܐܚܟܝ ܬܚܡܢܚ ܩܕ ܚܕ ܐܘܡܢܐ ܡܫܟܚܚ، ܐܚܟܝ ܗܘܝ ܠܗ ܠܘܚܐ ܩܕ ܗܘܝ ܐܣܝܪܐ ܥܠ ܫܟܠܐ ܥܬܝܩܐ، ܩܕ ܩܕܡܬܐ ܗܘܝܐ ܝܠܗ ܐܬܘܪܝܐ، ܐܕܝܐ ܒܓܪܫܐ ܝܠܗ ܡܢܕܪܫ ܚܕ ܡܢܕܝ ܚܕܬܐ ܩܬܗ ܝܗܒܐ ܝܠܗ، ܐܝܬܠܢ ܪܒܐ ܓܢܝܐ ܐܝܬܠܢ ܩܕ ܪܒܐ ܕܨܦܝܝ ܦܘܠܚܢܐ. ܐܝܢܐ ܐܝܬܠܢ ܐܘܡܢ̈ܐ ܕܐܗܐ ܡܢܕܝ ܠܐ ܝܢܐ ܦܘܠܚܢܗ. ܐܝܬܠܢ ܐܘܡܢ̈ܐ ܩܕ ܐܚܟܝ ܘܪܕܐ ܒܓܪܫܐ ܝܠܗ. ܐܝܬܠܢ ܐܘܡܢ̈ܐ ܩܕ ܐܚܟܝ ܫܘܠܢܗ ܝܢܐ ܡܢ ܡܢܕܝܬܐ، ܡܢ ܓܘ ܡܢܕܝܬܐ ܟܐ ܓܪܫ، ܡܢܕܝ ܠܘܚܐ ܟܐ ܓܪܫ ܠܗܘܢ. ܦܐ ܐܢܝ ܡܘܕܝ ܗܘܝ، ܐܢܝ ܐܢ ܚܝܠܐ، ܐܢ ܬܚܡܢܬܐ، ܗܘ ܚܘܒܐ ܩܐ ܐܘܡܢܘܬܐ ܡܘܕܝ ܗܘܝܐ؟ ܣܒܒ ܐܢܝ ܠܐ ܝܢܐ ܫܟܠܐ ܥܬܝܩܐ ܕܝܢ ܡܝܐ ܡܢܕܪܫ ܒܓܪܫܐ، ܐܢܝ ܓܪܓ ܡܬܚ ܠܗܘܢ ܡܪܙܐ، ܠܐ، ܠܐ ܝܠܗ ܗܕܟܐ. ܐܢܐ ܬܚܡܢܬܝ ܝܠܗ ܣܢܕܬܐ ܡܓܪ ܗܘܝܐ ܩܐ ܐܘܡܢܐ ܐܬܘܪܝܐ. ܐܕܝܐ ܐܘܡܢܐ ܐܬܘܪܝܐ ܟܡܣ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܥܒܕ. ܗܝ ܥܕܢܐ ܕܠܐ ܩܕ ܓܪܘܣܐ ܝܘܚ، ܗܝ ܥܕܢܐ ܕܠܐ ܩܕ ܗܝܘܪܚ ܥܒܝܕܐ ܠܗ. ܐܢܐ ܪܒܐ ܡܢ ܠܘܚܝ ܐܕܝܐ، ܐܗܐ ܕܡܓܕ ܐܗܐ ܕܣܬܐ ܫܘܠܢܐ ܕܚܪܬܝ ܝܠܗ ܐܢ ܕܚܝܘܬܐ، ܘܚܘܒܝ ܝܠܗ ܩܕ ܐܝܬ ܠܝ ܩܐ ܐܝܬ ܠܝ ܩܐ ܟܡ ܣܢܬܐ ܐܢ ܩܐ ܕܐܗܐ ܡܠܬ ܪܒܐ ܚܘܒܐ ܐܝܬ ܠܝ، ܣܒܒ ܐܝܠܢܐ ܚܝܘܬܐ ܝܠܗ ܚܕ ܠܫܢܩܐ ܪܒܐ ܓܘܪܐ ܩܐ ܕܝܢ. ܐܗܐ ܐܝܠܢܐ ܕܚܝܘܬܐ ܟܐ ܡܨܝܐ ܚܝ̈ܐ ܐܒܕܝܢܝ̈ܐ ܩܐ ܕܝܢ. ܐܗܐ ܝܠܗ ܚܕ ܚܒܪܐ ܩܕ ܐܝܬ ܠܗ ܚܕ ܡܥܢܝܐ. ܝܥܢܝ ܟܐ ܡܨܚ ܦܝܫܚ ܒܕܐܗܐ ܐܝܠܢܐ ܕܚܝܘܬܐ، ܘܐܝܠܢܐ ܕܚܝܘܬܐ ܡܐ ܝܘܚ؟ ܐܝܠܢܐ ܕܚܝܘܬܐ ܝܘܚ ܐܚܢܢ. ܐܚܢܢ ܡܛܪܦܘ ܝܘܚ، ܘܐܝܢܐ ܕܘܢ ܒܓܪܫܘ ܩܕ ܐܗܐ ܐܝܠܢܐ ܝܠܗ ܦܩܪܗ ܫܡܝܛܐ ܓܘ ܟܠ ܫܘܠܢ̈ܐ ܐܝܬܢ. ܪܒܐ ܓܘ ܟܗܬܘܢܝܬܐ ܡܚܙܘܝܐ ܝܘܢ. ܦܩܪܐ ܕܐܝܠܢܐ ܪܒܐ ܗܘܝܐ ܝܠܗ ܓܘ ܟܗܬܘܢܝܬܐ، ܐܢ ܚܙܝܬܘܢ ܥܠ ܫܘܠܢ̈ܐ، ܐܝܢܐ ܗܠܐ ܝܘܚ، ܗܠܐ ܐܚܢܢ ܡܛܪܦܘ ܫܝܚ ܥܠܗ، ܟܠܢ ܝܘܚ. ܐܝܢܐ ܗܠܐ ܐܗܐ ܐܝܠܢܐ ܝܠܗ ܥܠ ܐܩܠܗ. ܐܚܢܢ ܝܘܚ ܐܝܠܢܐ ܕܚܝܘܬܐ ܚܕ ܩܐ ܕܗܘ ܐܚܪܢܐ. ܐܗܐ ܐܝܠܢܐ ܕܚܝܘܬܐ ܠܐ ܓܪܓ ܫܒܩܚ ܢܦܠ، ܘܒܝܕܥܝܐ ܝܘܢ ܠܐ ܢܦܠ. ܐܝܢܐ ܓܪܓ ܣܢܕܚ ܩܐ ܐܘܡܢܐ ܐܬܘܪܝܐ، ܐܢܐ ܒܕܐܗܐ ܡܢܕܝ ܣܙܓܘܪܐ. ܚܝ. ܐܢܢܩܝܘܬܐ ܕܝܣܘܪܐ ܒܝܠܗ ܒܝܠ ܟܠܗ ܐܘܡܢ̈ܐ ܐܬܘܪ̈ܝܐ، ܐܢܢܩܝܘܬܐ ܕܩܕ ܗܘܐ ܚܕ ܫܘܬܐܣܐ، ܚܕ club ܝܢ ܚܕ ܡܢܕܝ ܒܫܡܐ ܕܐܘܡܢ̈ܐ، ܘܐܢܝ ܗܘܝ ܠܗܘܢ ܝܗܒܠܬܐ ܘܫܩܠܬܐ ܥܡ ܐܘܕܠܐ. ܐܢ ܐܗܐ ܡܢܕܝ ܡܨܐ ܗܘܝܐ ܪܒܐ ܨܦܝܝ ܝܠܗ، ܥܠ ܕܐܗܐ ܦܝܫܬܐ ܝܠܗ ܩܕ ܩܡܬܐ ܕܟܠܗ ܐܢܝ ܐܘܡܢ̈ܐ ܝܐ ܣܝܪ̈ܐ، ܐܢܝ ܣܝܪ̈ܐ ܩܕ ܬܢܚ ܒܥܝ ܗܘܝ ܠܗܘܢ ܚܕ ܝܘܣܘܪܐ ܒܝܠ ܐܘܕܠܐ، ܘܡܢܕܝ ܩܕܡܝܬܐ ܠܙܡ ܝܠܗ ܩܕ ܩܒܠܝ ܩܐ ܐܘܕܠܐ. ܗܪ ܠܐ ܩܒܠܝ ܩܐ ܐܘܕܠܐ، ܐܗܐ ܡܢܕܝ ܗܝܟ ܥܕܢܬܐ ܠܐ ܝܠܗ. ܘܓܪܓ فرصة ܝܗܒܚ ܠܗ ܩܐ ܕܐܢܝ ܐܢܫ̈ܐ ܩܕ ܪܒܐ ܠܐ ܝܢܐ ܦܝܫܐ ܚܙܝܐ ܘܗܝܪܚ ܠܗܘܢ. ܐܢܐ ܓܘ Instagram ܐܝܬܢ ܗܘܝܬܐ ܝܠܗ ܟܡܐ ܓܢܝܗܝ ܐܬܘܪ̈ܝܐ ܩܕ ܩܪܝܐ ܝܢܐ، ܘܗܝܪܬܐ ܒܝܗ ܝܢܐ ܟܠ ܓܘܪ ܗܘܝܬܐ ܝܠܗ، ܐܝ ܓܘܪ ܒܘܫ ܗܘܝܪܢ، ܟܠ ܓܘܪ ܕܗܘܝܬܐ ܝܠܗ. ܣܒܒ ܐܗܐ ܡܢܕܝ ܚܘܒܐ ܐܝܬ ܠܝ ܥܠܗ، ܪܒܐ ܚܘܫܝ ܟܬܝ ܐܗܐ ܡܢܕܝ ܥܒܕܢ. ܐܚܟܝ ܓܪܓ ܩܒܠܚ ܐܘܕܠܐ، ܗܪ ܩܒܠܬܐ ܠܐ ܝܠܗ، ܐܗܐ ܡܢܕܝ ܠܐ ܐܬܐ ܥܠ ܐܝܬܘܬܐ. ܐܝܬ ܠܝ ܗܝܒܝ ܗܘܝ ܐܢܫ̈ܐ ܩܕ ܐܗܐ ܡܢܕܝ ܡܨܝ ܥܒܕܝ ܠܗ. ܐܝܬ ܠܝ ܗܝܒܝ. ܐܠܗܐ ܩܠܘܟ ܫܡܥ ܠܗ. ܠܐܟܐ ܡܢܕܪܫ ܡܝܬܝܢ ܚܕ ܛܘܦܣܐ ܡܢ ܐܬܪܐ ܕܝܢ. ܓܘ ܐܬܪܐ ܪܘܫܡܐܝܬ ܐܝܬܠܢ ܫܘܬܐܣܐ ܕܐܘܡܢ̈ܐ ܕܐܬܪܐ. ܘܬܡܐ ܩܒܘܠܐ ܝܢܐ ܐܘܡܢ̈ܐ ܣܝܪ̈ܐ، ܫܘܬܐܣܐ ܕܣܝܪ̈ܐ ܐܝܬ، ܕܡܘܙܝܩܘܪ̈ܐ ܐܝܬ، ܘܦܝܫܐ ܝܢܐ ܩܘܒܠܐ ܐܢ ܐܘܡܢ̈ܐ ܩܕ ܡܛܝ ܝܢܐ ܥܠ ܚܕ ܕܪܓܐ ܒܕܐܗܐ ܫܘܠܐ ܕܥܒܕܘ ܝܢܐ، ܩܕ ܗܘܝܐ ܝܢܐ ܚܕܟܡܐ ܫܚܨܝܬ̈ܐ، ܘܗܘܝܐ ܝܠܗ ܪܒܐ ܠܘܚ̈ܐ ܫܦܝܪ̈ܐ، ܗܘܝܐ ܝܠܗ ܪܒܐ ܡܘܙܝܩܐ ܫܦܝܪܐ، ܝܢ ܡܢܝ ܒܡܘܕܝ ܐܘܪܚܐ ܦܠܚܐ ܝܠܗ، ܘܡܚܨܚܨܝܬܐ ܗܘܝܐ ܝܠܗ، ܘܐܢܝ ܦܝܫܐ ܝܢܐ ܩܘܒܠܐ ܓܘ ܕܐܗܐ ܫܘܬܐܣܐ، ܘܗܘܝܐ ܝܠܗ ܗܘ ܕܪܓܐ ܩܕ ܐܗܐ ܐܘܡܢܐ ܝܠܗ ܕܐܗܐ ܫܘܬܐܣܐ ܕܐܬܪܐ. ܘܝܥܢܝ ܐܗܐ ܝܠܗ ܕܪܓܐ ܥܠܝܐ. ܐܢ ܗܘܝ ܠܢ ܐܚܢܢ ܗܕܟܐ ܚܕ ܫܘܬܐܣܐ، ܐܚܬܘܢ ܐܘܡܢ̈ܐ ܠܙܡ ܐܗܐ ܡܘܕܠ ܡܢܕܝ ܗܡܙܡܝܬܘܢ ܠܗ، ܘܐܗܐ ܡܢܕܝ ܥܒܕܝܬܘܢ ܠܗ، ܘܐܗܐ ܫܘܬܐܣܐ ܦܬܚܝܬܘܢ ܠܗ، ܘܗܘܐ ܡܕܒܪܢܐ، ܘܗܘܝ ܗܝܪܢܐ، ܘܐܢܝ ܡܕܒܪܢܐ ܘܐܢܝ ܗܝܪܢܐ ܥܒܕܝ ܚܘܪܙܐ، ܓܘ ܫܢܬܐ ܚܕܟܡܐ ܓܗ̈ܐ ܥܒܕܝ ܚܘܪܙܐ، ܩܐ ܡܚܙܝܬܐ ܕܝܘܟܘܢ، ܩܐ ܡܕܥܬܐ ܕܝܘܟܘܢ، ܩܐ ܟܠ، ܩܐ ܐܘܡܬܐ ܘܩܐ ܢܘܟܪ̈ܝܐ ܓܘ ܦܪ̈ܝܫܐ ܐܬܪ̈ܘܬܐ. ܠܐ ܝܘܢ ܒܝܕܥܝܐ ܕܐܟܝ ܟܐ ܗܘܐ ܐܗܐ ܡܢܕܝ ܥܒܕܘ، ܒܠܟܐ ܐܢܬ ܝܘܬ ܥܠܝܡܐ، ܐܢܬ ܝܘܬ ܓܝܠ، ܐܢܬ ܗܠܐ ܙܥܘܪܐ ܒܫܢ̈ܐ، ܐܢܬ ܒܘܫ active ܝܘܬ ܓܘ ܟܠ ܡܢܕܝܢ̈ܐ، ܘܗܕܟܐ ܡܚܕܝܘܟ ܦܪܨܘܦܐ ܚܕܟܡܐ ܗܘܝܬܘܢ ܟܠܘܟܘܢ ܡܘܕܠܐ، ܘܬܚܡܢܝܬܘܢ ܘܥܒܕܝܬܘܢ ܚܕ ܫܘܬܐܣܐ ܩܐ ܕܥܬܝܕ، ܩܐ ܐܘܡܬܐ ܕܝܢ، ܒܚܫܒܢ ܪܒܐ ܐܢܢܩܝܬܐ ܝܠܗ. ܚܒܪܘܟ ܩܒܘܠܘܢ، ܐܝܢܐ ܐܝܬܠܗ ܠܙܡ ܪܒܐ ܡܢܕܝܢ̈ܐ ܗܘܝ. ܐܢܐ ܓܘ ܐܝܪܢ ܐܝܬ ܗܘܐ ܫܘܬܐܣܐ ܣܝܪ̈ܐ ܪܒܐ ܓܘܪܬܐ، ܪܒܐ ܚܝܠܢܬܐ، ܠܐܟܐ ܕܐܝܬܢ، ܝܥܢܝ ܟܠ ܐܬܪܐ ܕܡܓܕ ܐܝܬܠܗ. ܐܚܟܝ ܚܕ ܡܣܐܠܐ ܐܝܬܢ. ܐܗܐ ܡܢܕܝ ܒܝܗܒܠܗ ܪܒܐ support ܚܝܠܢܬܐ ܡܢ ܓܒܐ ܕܪܒܐ ܡܢܕܝܢ̈ܐ، ܙܘܙܢܐܝܬ، ܡܢ ܓܒܐ ܕܕܘܟܐ، ܡܢ ܪܒܐ ܡܢܕܝܢ̈ܐ. ܐܢܐ ܐܝ ܓܘܪ ܒܝܕܥܝܢ ܗܘ ܐܢܫܐ ܩܕ ܚܝܘܬܗ ܡܘܬܒܐ ܝܠܗ ܩܐ ܨܝܪܘܬܐ ܡܚܕܝ، ܘܪܒܐ ܓܢܝܗܝ ܐܚܪ̈ܢܐ ܐܝܬܢ. ܐܢܐ ܒܕܐܗܐ ܡܢܕܝ ܙܘܙ̈ܐ ܦܠܘܛܘܢ ܘܚܝܘܬܝ ܡܥܒܘܪܘܢ. ܘܗܘ ܓܘܪܐ ܒܝܕܥܝܬܘܢ ܚܕܟܐ ܟܬܘܢ ܠܗ، ܝܥܢܝ ܐܗܐ ܡܣܐܠܐ. Support ܗܘ ܓܘܪܐ ܩܕ ܓܪܓ ܗܘܝܐ ܠܝܬܢ. ܐܝܢܐ ܗܘܝ ܐܢܫ̈ܐ ܩܕ support ܥܒܕܝ ܙܘܙ̈ܐ ܓܒܐ ܘܗܝܪܝ، ܩܡܘ ܠܐ ܐܗܐ ܡܢܕܝ ܟܐ ܗܘܝܐ. ܐܝܢܐ ܗܘ ܐܢܫܐ ܒܝܗܒܠܗ ܐܗܐ ܡܢܕܝ support ܥܒܕ ܠܗ، ܠܐ ܒܚܕ ܚܝܠ ܦܪܨܘܦܝܐ ܓܪܓ ܐܗܐ ܡܢܕܝ ܥܒܕ ܠܗ. ܩܐ ܚܘܒܗ ܩܐ ܐܘܡܢܘܬܐ ܘܚܘܒܗ ܩܐ ܕܐܢܝ ܐܘܡܢ̈ܐ ܕܡܠܬܐ ܕܓܢܗ ܓܪܓ ܗܘܝܐ. ܐܝܢܐ ܦܪܨܘܦܐܝܬ ܒܥܝܐ ܬܚܡܢܬܗ ܗܘܝܐ ܩܕ ܚܕ ܐܢܝ ܐܘܡܢ̈ܐ ܝܐ ܫܘܬܐܣܐ ܥܒܕ ܠܗ ܚܕ ܦܠܟܢܬܐ ܩܕ ܓܢܗ ܝܣܩ، ܡܢܕܪܫ ܠܐ ܡܛܝܐ ܗܝܟ ܕܘܟܐ. ܚܝܬ. ܚܝܬ. ܒܚܫܒܢ ܡܛܝܐ ܝܘܚ ܥܠ ܚܘܬܡܐ ܕܚܘܪܙܐ ܕܐܕܝܘܡ، ܠܐ ܡܪܝܚܚ ܠܗ ܥܠ ܚܙܝܢ̈ܢ، ܥܠ ܫܡܥܢ̈ܢ، ܩܕ ܠܐ ܡܣܩܕܚ ܠܗܘܢ ܒܚܘܪܙܐ ܝܪܝܟܐ. ܡܢ ܩܕܡ ܕܚܘܪܙܢ ܚܬܡܚ ܠܗ، ܡܢܕܪܫ ܒܥܝܢ ܡܕܟܪܢ ܩܐ ܟܠ ܦܪ̈ܓܢܢ، ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܕܗܓܝܢܐ ܐܬܘܪܝܐ.com، ܥܠ page ܕܗܓܝܢܐ ܐܬܘܪܝܐ ܓܘ Facebook، ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܡܨܝ ܚܙܝ ܠܗܘܢ ܚܘܪܙܢ ܓܘ ܢܘܗܕܪܐ TV، ܓܘ ܐܬܪܐ ܕܐܒܗ̈ܬܢ. ܘܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܘܪܓ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܓܘ ܚܘܬܡܐ ܕܐܗܐ ܚܘܪܙܐ، ܛܠܒܢ ܡܢܘܟ، ܕܐܟܝ ܡܢ ܟܠ ܒܢܝ̈ ܐܘܡܬܢ ܩܕ ܥܒܕܐ ܝܘܚ ܥܡ ܕܦܩܝܬܐ، ܐܓܪܬܐ ܐܚܪܝܬܐ ܩܐ ܚܙܝܢ̈ܢ ܘܫܡܥܢ̈ܢ، ܡܘܕܝ ܓܘ ܠܒܘܟ ܡܡܛܬ ܠܗ ܐܕܝܐ ܥܠ ܟܠ ܦܩܬ؟ ܐܝܬ ܠܝ ܬܪܝ ܚܒܪ̈ܢܐ. ܕܩܕܡܝܬܐ ܗܡܫܐ، ܐܡ ܥܕܢܐ ܕܗܡܙܡܬܐ ܗܘܝܬܐ ܝܠܗ، ܦܪܩܬܐ ܕܚܒܪܝ ܐܗܐ ܡܢܕܝ ܛܠܝܒܐ ܝܘܢ ܡܢ ܒܢܝ̈ ܡܠܬܢ ܩܕ ܠܫܢܐ ܐܡܝܪܐ ܪܒܐ ܐܢܢܩܝܐ، ܡܢ ܓܢܐ ܡܫܪܚ ܓܘ ܒܝܬܘܬܐ ܥܠ ܝܪܣܘܪܐ ܡܦܠܚܚ، ܩܕ ܐܗܐ ܡܢܕܝ ܦܐܫ. ܐܗܐ ܪܒܐ ܣܕܐ ܡܢܕܝ ܝܠܗ ܩܕ ܛܠܒܬܝ ܠܗ، ܠܐ ܡܕܥ ܟܡܐ ܫܡܥܬܐ ܬܘܝܐ ܝܐ ܠܐ ܝܐ، ܐܝܢܐ ܗܡܫܐ ܟܐ ܛܠܒܢ ܐܗܐ ܡܢܕܝ. ܣܒܒ ܠܫܢܐ ܡܠܐ ܩܕ ܩܐ ܕܝܢ ܒܫܡܥܐ ܝܢܐ ܘܒܝܕܥܐ ܝܢܐ ܡܐ ܝܘܚ. ܐܗܐ ܛܠܒܬܐ ܐܝܬ ܠܝ ܪܒܐ ܐܢܢܩܝܬܐ. ܕܬܪܝ، ܐܝܬ ܠܝ ܪܒܐ ܐܝܩܪܐ ܩܬܟ ܩܕ ܐܝܕܟ ܠܐ ܡܘܪܝ ܩܐ ܕܐܢܝ ܚܘܪܙܐ، ܩܐ ܕܐܢܝ ܫܘܦܪܐ ܩܕ ܩܐ ܕܐܢܝ ܚܘܪܙܐ ܝܗܒܬ، ܚܝ ܓܢܟ ܘܙܝܕܝ ܗܕܟܐ ܚܘܪܙܐ ܘܙܝܕܝ ܗܕܟܐ برنامج ܘܙܝܕܝ ܗܕܟܐ ܓܢܬ̈ܐ ܘܗܝܪܢܐ ܙܝܕܝ، ܩܕ ܚܕ ܚܕ ܗܝܪܚ ܐܘܕܠܐ ܩܕ ܗܘ ܡܢܕܝ ܒܥܝܚ ܥܒܕܚ ܠܗ، ܪܒܐ ܫܦܝܪܬܐ ܥܒܕܚ ܠܗ. ܒܣܝܡܐ ܪܒܐ، ܒܣܝܡܐ. ܚܕ ܐܝܕܐ ܟܦܐ ܠܐ ܡܚܝܐ، ܠܙܡ ܗܘܚ ܡܘܕܠܐ ܘܠܙܡ ܗܘܝ ܬܪܝ ܐܝܕܬ̈ܐ ܩܕ ܟܦܐ ܡܚܝ، ܘܕܐܟܝ ܦܘܩܕ ܠܘܟ ܠܫܢܐ ܝܠܗ ܗܘ ܟܡ ܐܢܢܩܝܐ ܐܕܝܐ ܩܐ ܐܘܡܬܐ ܕܝܢ، ܣܒܒ ܐܚܢܢ ܫܪܐ ܝܘܚ، ܐܢ ܠܐ ܚܡܚ ܠܗ ܠܫܢܐ ܐܚܢܢ ܒܬ ܦܫܪܚ. ܡܢܕܪܫ ܡܥܝܢ ܛܘܦܣܐ ܐܘܪܘܣܢܝܐ ܐܝܬܠܗܘܢ ܚܕ ܚܒܪܐ ܪܒܐ ܫܦܝܪܐ، ܐܢ ܛܘܦܬܐ ܕܡܝ̈ܐ ܟܝܦܐ ܒܓܝܕܘ ܝܠܗ، ܟܝܦܐ ܒܙܝܘ ܝܠܗ. ܕܘܙ. ܗܪ ܒܢܛܦܐ ܝܠܗ، ܒܢܛܦܐ ܝܠܗ ܘܟܝܦܐ ܒܙܝܘ ܝܠܗ. ܐܢ ܐܚܢܢ ܟܠ ܝܗܘܕܝ̈ܐ ܘܟܠ ܐܪ̈ܚܐ ܕܚܘܪܙܐ ܩܕ ܗܘܝܐ ܝܢܐ ܓܘ ܦܪܝܫܐ ܐܬܪ̈ܘܬܐ، ܟܠ ܒܢܝ̈ ܐܘܡܬܐ ܕܝܢ، ܐܢ ܟܠ ܚܕ ܡܢܢ ܓܘ ܟܠ ܚܘܪܙܐ ܕܥܒܕܐ ܝܘܚ، ܬܢܚ ܠܫܢܐ، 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 ܐܝ ܢܛܦܬܐ ܟܠ ܚܕ ܟܡ ܡܢܛܦܚ ܠܗ، ܗܘ ܟܝܦܐ ܒܬ ܒܙܚ. ܐܢܐ ܚܕ ܛܘܦܣܐ ܙܥܘܪܐ ܡܚܢ ܘܠܐ ܝܘܢ ܒܥܝܐ ܥܕܢܐ ܪܒܐ ܡܙܝܕܢ. ܚܕ ܛܘܦܣܐ ܙܥܘܪܐ ܡܚܢ، ܗܡܙܡܬܐ ܐܝܬ ܗܘܐ ܠܝ ܡܢ ܓܢܝ ܕܝܟܝ، ܩܕ ܗܘܡܙܡ ܠܗ، ܐܕܝܐ ܚܕܟܡܐ ܨܦܝܐ ܗܡܙܘܡܐ ܩܕ ܐܢܐ ܪܒܐ ܚܘܫܝ ܒܐܬܝܐ ܝܠܗ ܘܪܒܐ ܦܪܡܘܝܐ ܝܘܢ، ܘܩܐ ܕܝܝ ܕܪܚ ܐܡܪܚ، ܐܚܢܢ ܒܫܢ̈ܐ، ܟܡܐ ܫܢ̈ܐ ܡܢ ܐܘܪܡܝ ܓܒܝܓܐ ܝܢܐ ܐܬܝܐ ܝܢܐ ܩܐ ܪܘܣܝܐ، 250 ܫܢ̈ܐ ܩܕܡ ܐܕܝܐ، ܠܐ ܡܘܕܝ ܚܕ ܗܕܟܐ ܡܢܕܝ ܩܐ ܕܝܝ. 190. ܩܘܪܒܐ ܕ200. 200 ܫܢ̈ܐ ܐܗܐ ܠܫܢܐ ܗܕܟܐ ܦܝܫ ܠܗ ܚܕܟܡܐ ܫܦܝܪܐ، ܕܡܓܕ ܟܒܘ ܩܬܘܟܘܢ ܚܝܝܬܘܢ، ܐܝܬ ܠܝ ܒܝ ܗܪ ܗܕܟܐ ܐܙܠ ܩܕܡܝܐ ܩܡܘ ܠܐ ܒܬܪ 200 ܫܢ̈ܐ ܚܕܟܡܐ ܐܢܫ̈ܐ ܓܘܝܓ ܝܢܐ ܚܝܫܢܐ ܚܕ ܐܬܪܐ ܐܚܪܢܐ، ܚܕ ܠܫܢܐ ܚܕܬܐ، ܘܝܠܗ ܐܬ ܐܕܝܘܡ ܒܬܪ 200 ܫܢ̈ܐ ܐܗܐ ܡܢܕܝ ܗܡܙܘܡܐ. ܚܝܐ ܓܢܘܟܘܢ، ܐܝܬ ܠܝ ܒܝ ܡܢ ܠܐ ܦܬܐ ܕܐܠ ܒܪܐ ܐܚܢܢ ܒܪܚܫܚ، ܐܗܐ ܡܢܕܝ ܚܡܚ ܠܗ، ܚܕ ܡܢܕܝ ܝܠܗ ܩܕ واجبܘܬ ܝܠܗ، ܠܐ ܝܠܗ ܩܕ ܐܢܐ ܫܪܢܝܬܐ ܗܘܝܐ ܠܐ ܒܥܝܢ ܐܕܝܘܡ ܙܒܢܢܗ ܩܘܕܡܐ ܒܬ ܙܒܢܢܗ. ܐܗܐ ܚܕ ܡܢܕܝ واجبܘܬ ܝܠܗ ܩܐ ܟܠ ܡܠܬ. ܒܣ ܐܡܨܐ ܚܝܪܚ ܥܒܝܕܐ ܝܠܗ ܩܕ ܐܗܐ ܡܢܕܝ ܚܡܚ. ܚܝܬ، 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 ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܥܕܢܐ ܕܩܕ ܕܒܝܚܐ ܠܘܟ، ܩܕ ܐܕܝܘܡ ܝܘܬ ܥܡܢ، ܩܕ ܝܘܬ ܐܪܚܐ ܓܘ ܚܘܪܙܐ ܕܝܢ، ܕܡܓܕ ܐܢܐ ܪܒܐ ܒܚܕܝܐ ܝܘܢ، ܐܝܩܪܐ ܝܠܗ ܩܬܝ. ܐܚܢܢ ܪܒܐ ܦܠܚܐ ܝܘܚ ܥܠ ܕܐܢܝ ܚܘܪܙܐ ܩܕ ܗܘܝ ܠܢ ܡܢ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܠܐ ܦܪܫܘܢܝܐ ܡܢܝ ܝܢܐ، ܡܐܝܟܐ ܝܢܐ، ܡܘܕܝ ܝܢܐ، ܒܡܘܕܝ ܐܘܪܚܐ ܦܠܚܐ ܝܢܐ، ܨܝܪ̈ܐ ܝܢܐ، ܙܡܪ̈ܐ ܝܢܐ، ܟܬܒ̈ܐ ܝܢܐ، ܟܠܗ ܝܢܐ ܐܘܡܢ̈ܐ ܘܟܠܗ ܝܢܐ ܚܡܘܝܐ ܡܪܕܘܬܐ ܕܝܢ ܘܡܚܘܪܐ ܦܬܐ ܕܝܢ. ܣܒܒ ܐܘܡܬܐ ܕܝܢ ܠܝܬ ܠܗ ܐܬܪܐ، ܐܘܡܬܐ ܕܝܢ ܠܝܬ ܠܗ ܟܘ ܡܢܕܝ. ܐܘܡܬܐ ܕܝܢ ܡܚܕܢ ܝܬܘܡܐ، ܒܘܪܒܙܬܐ ܝܠܗ ܓܘ ܟܠܗ ܕܘܢܝܐ، ܓܘ ܟܠܗ ܩܘܢܓܝܬ̈ܐ ܕܕܘܢܝܐ. ܘܐܚܬܘܢ ܐܘܡܢ̈ܐ ܡܢܕܪܫ ܒܐܡܪܐ ܝܘܢ ܝܬܘܢ ܚܡܘܝܐ ܡܪܕܘܬܐ ܕܝܢ ܘܡܚܘܪܬܘܢ ܦܬܐ ܕܝܢ. ܐܝܬ ܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ ܘܗܘܝܬ ܒܣܝܡܐ ܪܒܐ، ܘܗܡܘܢܐ ܝܘܢ ܐܗܐ ܝܗܒܠܬܐ ܫܩܠܬܐ ܒܬ ܗܘܝ ܠܢ، ܘܒܬ ܗܘܝ ܠܢ ܐܚܪܢܐ ܚܘܪܙܐ. ܐܚܢܢ ܬܡܠ ܗܘܡܙܡ ܠܢ ܒܘܬ ܚܕ ܚܘܪܙܐ ܕܩܕ ܒܥܝܚ ܡܝܚ ܠܗ ܥܠ ܐܝܬܘܬܐ، ܡܘܕܠܐ ܟܠܫܚ، ܡܘܕܠܐ ܟܠܫܚ ܘܡܝܚ ܠܗ ܥܠ ܐܝܬܘܬܐ، ܥܠ ܐܝܩܪܐ ܕܐܘܡܢ̈ܐ ܘܥܠ ܐܝܩܪܐ ܕܟܠܗ ܒܢܝ̈ ܐܘܡܬܢ ܩܕ ܚܘܪܙܢ ܒܚܙܝܐ ܝܢܐ. ܗܘܝܬ ܪܒܐ ܒܣܝܡܐ. ܛܥܝܢܬܐ ܡܢܬܐ ܬܠܝܡܢܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠܗ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܘܗܡܘܢܐ ܝܘܚ ܡܢ ܕܐܢܝ ܚܘܪܙܐ ܕܝܢ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ، ܘܗܘܝܬܘܢ ܟܠܘܟܘܢ ܨܦܝܝ، ܦܨܝܚܐ ܘܣܠܡܬ ܘܚܕܝܐ ܓܘ ܚܝܘܬܘܟܘܢ. ܘܫܒܩܢܘܟܘܢ ܐܕܝܐ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܓܠܒܪܬ، ܚܕ دقيقة ܚܕ ܕܘܣ ܬܘܝ ܘܓܫܩ ܥܠ كاميرا.